རྒྱས་བཀྲ་ཤིས་བདེ་ལེགས། ང་འགྱུར་མེད་ཚེ་རིང་ཡིན། ཀླུ་འཁྱིལ་ནི་གླེ་གྲོང་ཁྱེར་ནས་ནུབ་ཕྱོགས་སུ་སྤྱི་ལེ་60་ཙམ་གྱི་རྒྱང་ཐག་ན་ཡོད་པའི་ཡུལ་ལུང་ཞིག་གི་མིང་རེད། ཀླུ་འཁྱིལ་ཞེས་པའི་ཡུལ་མིང་འབོད་སྟངས་དེ་སྒྲ་ཟུར་ཆག་ནས་ད་ལྟ་ཡོངས་གྲགས་སུ་ལི་འཁྱིལ་ཞེས་འབོད་སྟངས་རྒྱ་ཁྱབ་ལ་སོང་འདུག། ཡུལ་མིང་འདི་ཇི་ལྟར་ཆགས་ཚུལ་ཐད། ལོ་རྒྱུས་ཡིག་ལམ་འགའ་ཤས་ན་དེ་ལྟར་གསལ་ཡོད། ཡུལ་ལུང་བྱེ་བྲག་པ་དེའི་སྟོད་སྨད་བར་གསུམ་ནི་ཀླུ་རྒྱལ་འཇོག་པོ་ས་ལ་འཁྱིལ་ནས་ཉལ་བ་ལྟ་བུའི་དབྱིབས་གཟུགས་དང་ལྡན་པས་ཀླུ་འཁྱིལ་ཞེས་བརྗོད་ཀྱི་ཡོད་པ་གསུང་གི་འདུག། དེ་འདྲ་སོང་ཙང་དེ་རིང་ང་ཚོས་དགོན་པ་འདི་ནས་ལྷན་རྒྱས་ཚོར་ཀླུ་འཁྱིལ་དགོན་འདི་ཐོག་མར་ཇི་ལྟར་གསར་དུ་ཕྱག་བཏབ་གནང་བ་དང་བར་དུ་ཇི་ལྟར་འཕེལ་རྒྱས་བྱུང་ཡོད་མེད། མཐར་ད་ལྟའི་དགོན་པའི་རྟེན་དང་བརྟེན་པའི་གནས་སྟངས་སོགས་བརྗོད་བྱ་སྣ་ཚོགས་ཀྱི་སྟེང་ལ་གླེང་མོལ་ཞུ་རྒྱུ་ཡིན། བརྗོད་བྱ་དེའི་ཆེད་དུ་ཀླུ་འཁྱིལ་དར་རྒྱས་དགོན་གྱི་བླ་མ་ཁྲི་པ་སྔགས་རམས་པ་ངག་དབང་གྲགས་པ་ལགས་དང་། དགོན་འདིའི་དྲུང་ཡིག་གི་ལས་འགན་ཡུན་རིང་གནང་མྱོང་མཁན་དང་། དགོན་འདིའི་ཕྱི་ནང་བར་གསུམ་ལ་རྒྱུས་མངའ་ཧ་ཅང་བཟང་བའི་རྒན་ཚེ་རིང་ཆོས་འཕེལ་ལགས་དང་མཉམ་དུ་གླེང་མོལ་ཞུ་རྒྱུ་ཡིན་པས་ལྷན་རྒྱས་ཚོས་དགྱེས་གཟིགས་ཡོད་པ་ཞུ། ལ་དྭགས་ཀླུ་འཁྱིལ་ཀླུ་དགོན་དགའ་ལྡན་དར་རྒྱས་གླིང་པོ་དེ་ནས་ལ་དྭགས་ཡུལ་ལྗོངས་སི་ནང་མ་དགོན་པ་མ་རྩ་ཆེན་མོ་ཚང་མའི་ནང་ན་གཅིག་ཡིན་ནོག་ཧ་ལེ། སོང་པ་སང་ད་ཨི་ཀླུ་དགོན་དགའ་ལྡན་དར་རྒྱས་གླིང་པོ་ཀླུ་འཁྱིལ་ལི་འཁྱིལ་ཟེར་མཁན་ནི་ཨི་ཡུལ་ལྗོངས་སི་ནང་ང་དེ་ནས་ཆགས་ཟེར་ད་ནོག་ཧ་ལེ། སོང་པ་སང་དག་ས་ཉེ་རང་མོལ་མཁན་ནང་བཞིན་ལ་དེ་ནས་ཀླུ་འཁྱིལ་བོ་ཅི་ཡ་ཟེར་ད་ནོག་མོལ་ལ་ཙོགས་ཟེར་ནོག་ག་ཟུག་ག་ཐོགས་ད་ནོག་མོལ་མཁན་ཙོགས་ཤིག་ཡིན་ནོག་པ་ཧ་ལེ། སོང་པ་སང་ད་སྤྱིར་བཏང་དག་ས་ང་ཏང་མི་མང་སྐོར་ནི་ལི་འཁྱིལ་ཟེར་ར་མིན་ནོག་ལེ། ཡིན་ནའང་སྤྱིར་བཏང་ཨི་ཅིག་ག་མིང་ངོ་མ་བོ་ནོག་ལེ་ཀླུ་འཁྱིལ་ཡིན་ནོག་ཧ་ལེ། ཀླུ་འཁྱིལ་ཅི་ཡ་ཟེར་ཏེ་ནོག་ཞུ་ན་དེ་ནས་ཨི་ཡུལ་ལྗོངས་སི་དབྱིབས་པོ་ལུང་པའི་དབྱིབས་པོ་ཀླུ་རྒྱལ་འཇོག་པོ་འཁྱིལ་མཁན་ནང་ཞིག་ཧ་ལེ། འཁྱིལ་མཁན་ནང་བཞིན་ཅིག་ཡོད་པ་སང་ཨི་ཡུལ་ལི་མིང་པོ་ལ་དེ་ནས་ཀླུ་འཁྱིལ་ཟེར་ཏེ་ཀླུ་འཁྱིལ་བ་ནང་བཞིན་ཅིག་ཡོད་པ་སང་ཀླུ་འཁྱིལ་ཟེར་ཏེ་མིང་ཐོགས་ཀ་ཧ་ལེ། སོང་པ་སང་དེ་ནས་ཡིན་ནའང་དེ་ན་ད་ཟུར་ཆག་སྟེ་མི་མང་ནི་ད་ཟེར་ས་ན་སྐད་ལ་ཟུར་ཆག་སྟེ་ནང་དེ་ནས་ཀ་ལ་བཏགས་ཀླུ་མ་ཟེར་ར་ལ་ཞབས་ཀྱུ་ལུ་ལ་ཀྱུ་ལི་ཟེར་ཏེ་ལི་འཁྱིལ་ཟེར་ཏེ་དེ་ཟུར་ཆག་སྟེ་ལི་འཁྱིལ་ཟེར་ཅེས་སི་སྲོལ་པོ་དག་ས་ཡོད་དེ་ནོག་ཧ་ལེ། མིང་ཐོགས་ཚུལ་པོ་དེ་ན་ཙོགས་ཤིག་ཡིན་ནོག་ཧ་ལེ། ག་ས་ཅོ། ད་ཁྱེད་རང་ད་གསུང་ཡ་དེ་ཀླུ་འཁྱིལ་ལབ་ཡ་དེ་སྒྲ་ངོ་མ་དེ་ཡིན་པ་དང་ཕྱིས་སུ་སྒྲ་དེ་རིམ་པས་ཟུར་ཆག་ནས་ལི་འཁྱིལ་ཟེར་ཆགས་པ་རེད། ག་ས་འོ་ནང་ལེ། ཨོ་ལེ་ག་ས། ད་དེ་ནས་ཁྱེད་རང་ལ་བཀའ་འདྲི་ཞུ་ཡ་དེ་ད་ང་ཚོའི་ཀླུ་འཁྱིལ་དགའ་ལྡན་དར་རྒྱས་གླིང་འདི་ད་ཆགས་ནས་དུས་ད་ལྟའི་བར་ལ་ལོ་ངོ་ག་ཚོད་ཙམ་ཕྱིན་ཡོད་པ་ཡིན་ན། ད་ཧ་ལམ་ཨི་ན་ཟུག་བཤད་སྲོལ་གཉིས་ཙོགས་ཤིག་འདུག་ཧ་ལེ། ད་ཡང་བཤད་སྲོལ་གཅིག་ནང་བཞིན་ལ་ལོ་900་ཙམ་ཞིག་ཆགས་འདུག་ཧ་ལེ། ཅི་ཟེར་ན་ལ་དྭགས་སི་རྒྱལ་པོ་ལྔ་པ་ལྷ་ཆེན་རྒྱལ་པོའི་དུས་སྐབས་ལ་ཡིན་ནོག་པ་ལེ། སོང་པ་སང་ལྷ་ཆེན་རྒྱལ་པོས་ལ་དྭགས་ལ་སྐུ་དབང་མཛད་ཅེས་དུས་སྐབས་པོ་ལ་བཤད་སྲོལ་གཉིས་ཡོད་མཁན་པའི་བཞག་སྟེ་གཅིག་ཡང་བཤད་སྲོལ་གཅིག་ནང་བཞིན་ལ་ལོ་900་ཆ་རུག། ཡང་བཤད་སྲོལ་གཅིག་ནང་བཞིན་ལ་ལོ་800་ཞིག་ཙོགས་ཤིག་ཆ་རུག་ཧ་ལེ། ཨོ་ཙམ་ཞིག་ཅིག་ཆ་རུག་ལེ། ལགས་སེ། ད་འདི་ནས་ལོ་800་འམ་ཡང་ན་900་ཅིག་ཕྱིན་ཡོད་རེད་གསུངས་དུས་གང་ལ་བོད་ལ་རི་བོ་དགེ་ལྡན་པའི་བསྟན་པའི་ད་གཞི་རྐང་མ་བཙུགས་པའི་གོང་ལ་ལོ་ཕྱག་བཏབ་པ་ཅིག་ཆགས་ཀྱི་ཡོད་རེད་བ། ཨོ་ཀ་ས་ཀ་ས་ལེ། དེ་ནས་ཁྱེད་ལ་ད་ལྟ་ང་ཚོའི་ད་རྒྱུ་དང་རྐྱེན་ག་འདྲ་ཅིག་ལ་དེ་ནས་ང་ཚོའི་ད་ལྟ་དགོན་པ་འདི་ཕྱག་བཏབ་པ་ཞིག་ཆགས་ཀྱི་ཡོད་རེད་པས། ཀ་ས། ད་ངས་སྔོན་ལ་ཞུས་མཁན་ནང་བཞིན་ལ་ཧ་ལེ། དེ་ནས་ལ་དྭགས་སི་རྒྱལ་པོ་དེ་ནས་ལྔ་པ་ལྷ་ཆེན་རྒྱལ་པོ་བཞུགས་ས་ནོག་པ་ཧ་ལེ། སོང་པ་སང་ཁོང་ད་དག་ས་སང་སྤྱི་ལོ་1100་ལྷག་ཅིག་ན་དེ་ནས་1140་ཙམ་ཞིག་དེ་ཟུག་ཞིག་དུས་སྐབས་སི་ན་ལ་དྭགས་ལ་སྐུ་དབང་བསྒྱུར་ར་མཛད་དོ་ཧ་ལེ། སོང་པ་སང་དེ་དུས་ལ་དེ་ནས་བོད་ན་ཧ་ལེ། བོད་ན་དེ་ནས་ཅིག་ག་བླ་མ་གྲུབ་དབང་ཆོས་རྗེ་ཞུ་མཁན་པོ་ལ་དྭགས་ཕྱོགས་ལ་ཕེབས་ས་མཛད་དོ་ཧ་ལེ། བོད་ན་ལེ་བླ་མ་གྲུབ་དབང་ཆོས་རྗེ་ལེ། དེ་ནས་ལ་དྭགས་ལ་ཕེབས་ས་ཅིག་དེ་ནས་རྒྱལ་པོ་སྐུ་མདུན་ནང་ཨི་རུ་མཇལ་ལ་མཛད་དོ་ཧ་ལེ། དེ་དུས་ལ་རྒྱལ་པོ་ནང་མཇལ་ལ་མཛད་དེ་དེ་ནས་ཡང་མང་པོ་ཞིག་ཞུ་ཅེས་ལ་སྐྱོ་མོ་འདུག། དེ་ནས་རྒྱལ་པོ་སྐུ་མདུན་ནི་དེ་ནས་ཨི་རུ་ཕེབས་ཏེ་དེ་ནས་སྒྲུབ་པ་ཉམས་ལེན་མཛད་དེ་བཞུགས་སྐག་ཟེར་མཁན་ཅིག་སྲོལ་ཅིག་དེ་ཟུག་ཞིག་འདུག་ཧ་ལེ། གཅིག་གཉིས་པ་སྐྱོ་མོ་འདུག། དེ་ནས་དེ་དུས་སྐབས་སི་ན་དེ་ནས་རྒྱལ་པོ་སྐུ་མདུན་ནི་དེ་ནས་བླ་མ་གྲུབ་དབང་ཆོས་རྗེ་ལྟོ་ཅིག་ག་ཞུ་བ་ཕུལ་སྐག་ཞུ་རུག། དེ་ནས་ཨི་ན་ས་ལ་ཨི་ཀླུ་འཁྱིལ་ཡུལ་བི་ནང་ང་དེ་ནས་བདེན་པ་དང་བླ་མ་ཉེ་རང་ངིས་དེ་ནས་དགོན་པ་ཞིག་ཕྱག་བཏབ་པ་མཛད་ཞུས་ཏེ་དེ་ནས་ཁོང་ཞུ་བ་མཛད་སྐག་ཞུ་མཁན་ཅིག་སྐྱོ་ཞུ་རུག་ཧ་ལེ། སོང་པ་སང་སྐྱོ་ཞུས་མཁན་ནང་བཞིན་ལ་དེ་ནས་བླ་མ་སྐྱོ་ཞལ་བཞེས་མཛད་འདུག་ཧ་ལེ། ཞལ་བཞེས་མཛད་མཁན་བོ་ལ་བརྟེན་ཏེ་དེ་ནས་བླ་མ་དེ་ནས་གྲུབ་དབང་ཆོས་རྗེ་ཨི་ཀླུ་འཁྱིལ་ལི་ཕུ་ཅིག་ག་ཡོང་དེ་ན་ཅིག་ག་རྣམ་སྲས་ཕོ་བྲང་ཟེར་ལི་ཀི་རི་སྟོད་ཕྱོགས་ལ་རི་ཞིག་ཧ་ལེ། དེ་ཀ་ཕེབས་ཏེ་དེ་ནས་བླ་མ་དེ་ནས་དེ་ཀ་ན་པ་ཐུགས་སྨོན་ད་མ་འོངས་པ་ན་དེ་ནས་ཨི་ཀ་ངས་ད་ཨི་ཀ་ཅི་ནང་ངས་དགོན་པ་ཞིག་ ཅིག་ག་བཏབ་ཅེ་ནོག་ཧ་ལེ། ཕྱག་བཏབ་པ་མཛད་ཅེ་ནོག། ཨིན་ནའང་འི་དགོན་པ་བོ་བདེན་པ་དང་མ་ན་སངས་རྒྱས་བསྟན་པའི་མ་ན་ཅིག་ག་མཛད་ཐུབ་མཁན་ཅིག་མ་ན་དགོན་སྡེ་མ་རྒྱས་པ་ཅིག་དགེ་འདུན་ནི་སྡེ་ཕལ་ཆེར་ཅན་ཅིག་མ་ན་མཛད་ཅེས་སི་ཐུགས་སྨོན་མཛད་དེ་ཕྱག་དར་རོལ་ལ་མཛད་ཀྱག་ཞུ་རུ་བ་ལེ། ཀ་བོ་ཀླུ་འཁྱིལ་དགོན་པའི་ཕུ་ན་དེ་རྣམ་སྲས་ཕོ་བྲང་ཟེར་མཁན་ནི་རི་ཞིག་ཡོང་ཚེ་དེ་ན་ཨིན་བ་ཕྱག་དར་རོལ་ཀྱག་ཞུ་རུ་བ་ལེ། སོང་བ་སང་དེ་ཀ་ན་ཕྱག་དར་རོལ་ལ་ཅིག་དེ་ཕྱག་དར་བོ་ཨིན་ན་དགོན་པའི་རྒྱབ་ཕྱོགས་སི་ཀ་སུ་རི་ཟེར་མཁན་ཡོང་ཚེ་ལེ། ཅི་ལེ་སུ་རི། སུ་རི། འོ་ལེ། དེ་ཀ་ཕྱག་དར་བབས་ཀྱག་ཞུ་རུག་ལེ། དེ་ཕྱག་དར་བབས་ས་ཅིག་དེ་ནས་འི་ཀ་བོ་དག་ས་འི་དགོན་པ་ཆགས་ཡོད་ཧ་ལེ། འི་དགོན་པ་ཆགས་སེ་ནས་པི་ཀ་སྤྱིར་བཏང་འི་རྒྱལ་པོའི་མཁར་ཡོད་ཀྱག་ཧ་ལེ། རྒྱལ་པོ་ལྷ་ཆེན་རྒྱལ་པོའི་སྐུ་མཁར་བབས་ཀྱག། དེ་ཡང་རྒན་ཚེ་རིང་ཆོས་འཕེལ་ལགས་ཀྱིས་མར་ཡུལ་ཀླུ་འཁྱིལ་དགོན་གྱི་ངོ་སྤྲོད་ལས་འཕྲོས་ཏེ་གསུངས་དོན། ད་ནས་བརྩིས་པའི་ལོ་བརྒྱ་ཕྲག་བརྒྱད་དགུ་ཞིག་གི་སྔོན་ལ། ལ་དྭགས་ཀྱི་རྒྱལ་པོ་ལྔ་པ་ལྷ་ཆེན་རྒྱལ་པོས་མར་ཡུལ་ལ་དྭགས་ཀྱི་སྲིད་དབང་བཟུང་བའི་སྐབས། བོད་ནས་གྲུབ་དབང་ཆོས་རྗེ་ཞེས་པའི་བླ་མ་ཞིག་སྒྲུབ་པ་སྐྱོན་དུ་ལ་དྭགས་ཀླུ་འཁྱིལ་གྱི་ཕྱོགས་སུ་ཕེབས་པ་དང་། རྒྱལ་པོས་བླ་མར་ཀླུ་འཁྱིལ་དུ་དགོན་པ་ཞིག་བཞེངས་དགོས་པའི་ཞུ་སྐུལ་མཛད་པས། བླ་མས་ཀྱང་ཞལ་གྱིས་བཞེས་ནས་ཀླུ་འཁྱིལ་གྱི་ཕུ་ན་ཡོད་པའི་རྣམ་སྲས་ཕོ་བྲང་ཞེས་པའི་རི་རྩེ་ནས་ཐུགས་སྨོན་རྒྱ་ཆེན་མཛད་ནས་ཕྱག་དར་འཕངས་པས། ད་ལྟ་ཀླུ་འཁྱིལ་དགོན་པ་ཡོད་སའི་རྒྱབ་ཕྱོགས་ཀྱི་རི་འདབས་སུ་ལྷུང་། རི་འདབས་དེར་དགེ་འདུན་གྱི་སྡེ་མི་འཕེལ་བའི་རྟགས་ལ་བརྟེན་ནས། རི་འདབས་དེ་ནས་གནས་བདག་སེང་གེ་གདོང་ཅན་གྱི་བྱ་རོག་ཅིག་ལ་བརྫུས་ནས། ཕྱག་མདའ་དེ་ད་ལྟ་དགོན་པ་ཡོད་ས་དེར་ཁྱེར་ནས་ཕེབས་པའི་རྟེན་འབྲེལ་ལ་དགོངས་ནས། དགོན་འདི་ཐོག་མར་གསར་དུ་ཕྱག་བཏབ་པ་ཞིག་ཡིན། སྤྱིར་ནས་ད་ལྟ་དགོན་པ་ཡོད་སའི་རི་བོ་དེ་ན་སྔར་རྒྱལ་པོའི་མཁར་ཡོད་པ་ཞིག་ཡིན་པ་གསུང་གི་འདུག། རི་བོའི་ཅིག་ག་གནས་བདག་པོ་དེ་ནས་སེང་གེ་གདོང་པ་ཅན་ཡིན་ཀྱག་ཟེར་འདུག་ག་ལེ། སོང་པ་སང་སེང་གེ་གདོང་པ་ཅན་ནི་དེ་ནས་ཨ་རི་ཀ་དེ་ནས་དགོན་པ་ཕྱག་བཏབ་ན་དེ་ནས་དེ་ཡམ་ཅིག་དགེ་འདུན་ནི་སྡེ་མི་འཕེལ་ཅན་དང་དེ་ཟུག་ཞིག་མི་ཡོང་། ཨི་ཀ་ཨི་གནས་སི་ཀ་ཕྱག་བཏབ་ན་རྒྱལ་ལ་སྐྱོད་དོག་བསམ་སྟེ་དེ་ནས་བྱ་རོག་ཅིག་ག་སྤྲུལ་ཏེ་ཕྱག་མདའ་བོ་ཨ་ཀ་ན་བྱ་རོག་པོ་ཆོངས་སེ་ཨི་ཀ་བོར་ཀྱག་ཟེར་ཡོད་རེད་ལེ། སོང་པ་སང་དེ་ནས་དེ་སྟིང་ན་ཨི་ཀ་དེ་ནས་བླ་མ་ཅིག་ག་གྲུབ་དབང་ཆོས་རྗེས་ཨི་ཀ་དེ་ནས་ཅིག་ག་དགོན་པ་ཅིག་ཕྱག་བཏབ་ཀྱག་ཟེར་ཡོད་རེད་ལེ། སོང་པ་སང་དོན་དག་པོ་དེ་དུས་ལ་དེ་ནས་བླ་མ་གྲུབ་དབང་ཆོས་རྗེ་བོད་དི་གདན་ས་གསང་ཕུ་ན་ཕེབས་སེ་ནོག་ལེ། གསང་ཕུ་ན་ཧ་ལེ། སོང་པ་སང་གསང་ཕུ་དེ་དུས་ལ་དེ་ནས་བཀའ་གདམས་པའི་དགོན་པ་ནོག་པ་ལེ། ག་ཟུག་ག་དེ་ནས་དེ་དུས་ལ་དབུས་སི་གདན་ས་ཆེན་པོ་དྲུག་ཡོད་ཀྱག་པ། དགའ་སྐྱོར་ཟུལ་གསུམ། དེ་ནས་གསང་ཕུ་དང་ཡང་ཅི་ནས་དྲུག་ཡོད་ཀྱག་ཧ་ལེ། སོང་པ་སང་གདན་ས་ཆེན་པོ་དྲུག་གི་ནང་ན་གསང་ཕུ་གཅིག་ཡིན་ནོག་ལེ། སོང་པ་སང་བླ་མ་གྲུབ་དབང་ཆོས་རྗེ་དེ་ནས་གསང་ཕུའི་གདན་ས་ན་ཕེབས་མཁན་པོ་བཞག་སྟེ་དེ་ནས་ཨི་ཀ་དགོན་པ་ཕྱི་མཆོད་རྟེན་ཡིན་པ་ནང་ལྷ་ཁང་གི་ཚུལ་ལ་བཞེངས་ཀྱག་ཞུ་རུ་བ་ལེ། དེ་དུས་ལ་ནི། དེའོ་དེ་ནས་དག་ས་ཨིན་ན་དགོན་པའི་གཡོག་པོ་ན་དེ་དུས་སི་གནས་ས་ཡིན་ནོག་ཞུ་ཅིན་ང་ཞེ་དག་ས་ཤད་ལོ་དེ་ཙོགས་ཤོང་ཙན་ལེ། སོང་པ་སང་དང་པོ་ཕྱག་བཏབ་པ་མཛད་ཅེས་པོ་དེ་ནས་བཀའ་གདམས་པའི་ལུགས་ལ་དེ་ནས་བླ་མ་གྲུབ་དབང་ཆོས་རྗེ་ཕྱག་བཏབ་པ་མཛད་ཀྱག་ཟེར་མཁན་ནི་དེ་ནས་ལོ་རྒྱུས་པོ་འོ་དེ་འོང་ཙན་ཧ་ལེ། ད་བླ་མ་གྲུབ་དབང་ཆོས་རྗེ་བཀའ་གདམས་པའི་དགོན་པའི་ཚུལ་ལ་ཡིན་ན་ང་ད་ཅིག་ག་དགོན་པ་ཕྱག་བཏབ་པ་མཛད་ཀྱག་ལེ། ཡིན་ན་ཕྱག་ལེན་ཉམས་ལེན་ཚང་མ་བཀའ་གདམས་པའི་ལུགས་ལ་དེ་ཙོ་ན་ཡོད་ཀྱག་ཧ་ལེ། མ་ཚད་པའི་དེ་དུས་ལ་ཡིན་ན་བོད་ལ་དེ་ནས་གྲྭ་རྒྱུན་ནང་ཕལ་ཆེར་ཞིག་སྲོལ་དེ་ཟུག་ཡང་ཡོད་ཀྱག་ཧ་ལེ། ཡིན་ནའང་ད་དེ་སྟིང་ན་མ་ན་ལོ་མང་པོ་ཞིག་ཆ་ཅིག་ཧ་ལམ་ལོ་300་ཞིག་ཆེ་ད་400་ཞིག་ཆེ་ཅིག་ཆ་ཅན་ད་ལེ། དེ་ཅིག་ག་ཅང་དེ་དུས་ལ་དེ་ནས་རྒྱལ་པོ་བློ་གྲོས་མཆོག་ལྡན་ནང་དེ་ནས་མ་ན་གཉིས་ཀ་ཅིག་ག་ཞལ་མཇལ་ལ་མཛད་དེ་དེ་དུས་ལ་ཕེབས་ས་མཛད་དེ་དེ་ནས་ཡིན་ནའང་ད་དེ་དུས་ལ་བཀའ་གདམས་པའི་ལུགས་སི་ཅིག་ག་ཕྱག་ལེན་ཉམས་ལེན་ཚང་མ་ཉམས་སེ་མ་ན་ད་མིང་ཙམ་ཞིག་མིན་ན་ཡོད་ཏིག་མི་ནུག་པ་ཡ་ལེ། མེད་པ་སང་སྐབས་སི་ན་ད་གསང་ཕུ་ན་ཕེབས་སེ་ནོག་སྟེ་ཡིན་ནའང་བོད་གསང་ཕུ་ན་དེ་ནས་བོད་ལ་དེ་དུས་ལ་དགེ་ལྡན་པའི་ཅིག་ག་འགོ་འུ་ཟུག་སྐྱོད་དེ་ནོག་པ་ལེ། དེ་ནས་བཀའ་གདམས་གསར་མ་ནོག་པ་ཧ་ལེ། བཀའ་གདམས་གསར་མའི་ལུགས་ཡིན་མཁན་སྐྱོད་པ་སང་ཨི་ཀ་ཕེབས་ཏེ་དེ་ནས་དགེ་ལྡན་པའི་ཕྱག་ལེན་ཉམས་ལེན་གཞི་གསུམ་ན་ཅི་ས་ཐོག་ཨི་ཀ་ཕྱག་བཏབ་པ་མཛད་དོ་ལེ། སོང་པ་སང་དེ་ཆ་ན་དེ་ནས་དེ་དུས་ལ་ན་ཕར་ལ་དེ་ནས་ནི་ཨི་ཀླུ་འཁྱིལ་དགོན་པའོ་དགེ་ལྡན་པའི་ལུགས་ལ་དར་རྒྱས་སྐྱོད་དེ་ནོག་ཧ་ལེ། སོང་པ་སང་ག་ཟུག་ག་ད་རེས་ང་ཏང་སྔན་ལ་ཞུས་མཁན་ནང་བཞིན་ལ་ཧ་ལེ། སྤྱིར་བཏང་ཀླུ་འཁྱིལ་ཟེར་མཁན་པོ་ཡུལ་ལི་མིང་པོ་ནོག་པ་ལེ། སོང་པ་སང་ད་དགོན་པའི་མཚན་ལ་དེ་ནས་དེ་ཙ་ན་དེ་ནས་ཀླུ་དགོན་དགའ་ལྡན་དར་རྒྱས་གླིང་ཟེར་མཁན་པོ་མིང་གཞི་ན་ཐོགས་སོ་ཧ་ལེ། མེད་ན་སྔན་ལ་ཀླུ་འཁྱིལ་དགོན་པ་ཀླུ་འཁྱིལ་དགོན་པ་མིན་ནས་ཞུས་ཏེ་མི་རུག་ཡ་ལེ། ཅི་ཡ་ཟེར་ན་ཀླུ་དགོན་དགའ་ལྡན་ཟེར་མཁན་པོ་དེ་ནས་རི་བོ་དགེ་ལྡན་པ་དགའ་ལྡན་ན་ཆགས་དར་ར་མཛད་དེ་ནོག་པ་ལེ། འུ་ཟུག་སྐྱོད་དེ་ནོག་པ། དེ་ཆ་ན་དེ་ནས་དགོན་པའི་མཚན་ལའང་ཀླུ་དགོན་དགའ་ལྡན་དར་རྒྱས་གླིང་ཞུས་ཏེ་དེ་ཀ་ན་ཐོགས་མཁན་ནི་ལོ་རྒྱུས་དེ་ཟུག་ཙོགས་ཤིག་འདུག་ག་ལེ། ཀླུ་འཁྱིལ་དགོན་འདི་ རི་བོ་དགེ་ལྡན་པར་བསྒྱུར་བའི་བྱུང་རབས་ངོ་སྤྲོད་གནང་དོན་ལས་འཕྲོས་ཏེ་གསུངས་དོན། གྲུབ་དབང་ཆོས་རྗེ་ནི་བཀའ་གདམས་པའི་གདན་ས་ཆེན་པོ་དྲུག་གི་ཡ་གྱལ་གསང་ཕུ་ནས་ཡིན་སྐད་འདུག། ཁོང་གིས་ཀླུ་འཁྱིལ་དགོན་འདི་ཐོག་མར་ཕྱི་མཆོད་རྟེན་གྱི་རྣམ་པ་ལ་ནང་ལྷ་ཁང་གི་རྣམ་པའི་ཚུལ་དུ་བཞེངས་ཡོད་ཟེར། སྔར་དགོན་འདིའི་ཆོ་ག་ཕྱག་ལེན་ཡོད་ཚད་བཀའ་གདམས་པ་ཡིན་པ་མ་ཟད། དགོན་འདི་ནས་བཀའ་གདམས་པའི་གདན་སར་སློབ་གཉེར་ལ་ཕེབས་པའི་ལམ་སྲོལ་ཡང་ཡོད་འདུག། ཡིན་ནའང་ད་ལྟ་ནི་རི་བོ་དགེ་ལྡན་པའི་ཆོས་བརྒྱུད་འཛིན་པའི་གདན་ས་ཡིན། འཕོ་འགྱུར་ཇི་ལྟར་ཕྱིན་པའི་ངོ་སྤྲོད་སྙིང་བསྡུས་ཞུས་ན། དགོན་འདི་ཐོག་མར་གསར་དུ་བཞེངས་ནས་ལོ་ངོ་300་ཙམ་རིང་བླ་མ་གྲུབ་དབང་ཆོས་རྗེ་ནས་བརྒྱུད་པའི་བཀའ་གདམས་པའི་ཕྱག་བཞེས་མ་ཉམས་པར་གནས་ཡོད་ཚོད་འདུག་ཀྱང་། ཕྱིས་སུ་ཉམས་ཆག་ཕྱིན་ནས། རྒྱལ་པོ་བློ་གྲོས་མཆོག་ལྡན་གྱི་སྐབས་ལ་གསང་ཕུ་ནས་བླ་མ་ལྷ་དབང་བློ་གྲོས་ལ་དྭགས་སུ་ཕེབས་སྐབས། ཀླུ་འཁྱིལ་དུ་བཀའ་གདམས་པའི་ཕྱག་སྲོལ་མིང་ཙམ་ལས་གང་ཡང་ལྷག་མེད་སྟབས། བོད་དུ་སྐབས་དེའི་དུས་དེའི་ཚེ། རི་བོ་དགེ་ལྡན་པ་གྲགས་ཆེ་བས། དགོན་འདིའི་ཆོ་ག་ཕྱག་ལེན་སོགས་ཀྱང་རི་བོ་དགེ་ལྡན་པར་གྱུར། དུས་དེ་ནས་བཟུང་ཀླུ་འཁྱིལ་དགའ་ལྡན་དར་རྒྱས་གླིང་ཞེས་པའི་མཚན་འདི་གསོལ་གནང་འདུག། ད་དེ་ཟུག་ཞིག་འདུག་ཡ་ལེ། ད་དག་ས་ང་ཏང་ལོ་རྒྱུས་ཀུན་ལ་གཟིགས་ན་ཧ་ལེ། དམིགས་བསལ་ལི་དག་ས་ངས་ད་ན་ཟུག་དེབ་ཁ་ཅིག་རིག་གི་མཇལ་པིན་པ་ཧ་ལེ། དེ་ནང་ན་དག་ས་ཆུ་བོ་སི་ཏའི་ཡ་ཟེར་རིན་ཅིག་གི་ཀླུ་འཁྱིལ་དགོན་པའི་ཆགས་རབས་ཤིག་དག་ས་སྐུ་ཞབས་ངག་དབང་རྒྱ་མཚོ་ཞུ་མཁན་པོ་དེ་ནས་དག་ས་ཀླུ་འཁྱིལ་དགོན་པའི་སྔན་མ་དྲུང་ཡིག་ཡིན་པིན་ཧ་ལེ། ཁོང་གིས་དེ་ནས་ཀླུ་འཁྱིལ་དགོན་པའི་ཆགས་རབས་ཤིག་བརྩམས་ཏེ་ཡོད་ཧ་ལེ། དེ་ནང་ང་ཁོང་གི་བཀོད་ཅེས་ནང་བཞིན་ལ་དེ་ནས་མངའ་རིས་རིན་པོ་ཆེ་དེ་ག་སྐུ་ཕྲེང་13་ཕེབས་སྐབས་ཞུས་མཁན་ཅིག་དེ་ན་བཀོད་དེ་འདུག་ཧ་ལེ། སོང་པ་སང་དེ་ལུགས་ནང་བཞིན་ལ་དེ་ནས་འདུལ་འཛིན་གྲགས་པ་རྒྱལ་མཚན་ན་དེ་ནས་རྩིས་པའི་དེ་ནས་དག་ས་བཞུགས་ཏེ་ཡོད་མཁན་དེ་ནས་སྐྱབས་རྗེ་མངའ་རིས་རིན་པོ་ཆེ་བསྟན་འཛིན་ཆོས་རྒྱལ་དཔལ་བཟང་པོ་མཆོག་ཚགས་པ་དེ་ནས་སྐུ་ཕྲེང་13་ཕེབས་ཐོག་ལེ། དེ་སྐྱོད་པ་སང་དེ་ནང་ན་དེ་ནས་རྗེ་དགེ་ལེགས་ཡེ་ཤེས་གྲགས་པ་མངའ་རིས་རིན་པོ་ཆེ་ཧ་ལེ། དེ་དུས་སྐབས་སི་ནང་ང་དེ་ནས་ལ་དྭགས་སི་རྒྱལ་པོ་དང་དེ་ནས་མ་འབྲེལ་བ་ཆེན་མོ་བྱུང་ཐོག་ལེ། དེ་སང་སྔན་ལ་མངའ་རིས་རིན་པོ་ཆེ་སྐུ་ཕྲེང་བན་ཅིག་ཕེབས་སེ་ནོག། དེ་དུས་ལ་ལ་དྭགས་དང་འབྲེལ་བ་དེ་ཙམ་ཞིག་མེད་པ་ན་ག་ཟུག་ཞིག་དེ་ནས་ལོ་རྒྱུས་ཁག་གི་ནང་གསལ་པོ་ཞིག་ཐོབ་པ་མི་འདུག་ཧ་ལེ། སོང་པ་སང་ག་ཟུག་དག་ས་ངས་སྔན་ལ་ཞུས་མཁན་ནང་བཞིན་ལ་དེ་ནས་མངའ་རིས་རིན་པོ་ཆེ་རྗེ་དགེ་ལེགས་ཡེ་ཤེས་གྲགས་པ་ལ་དྭགས་ལ་ཕེབས་ས་ཅིག་དེ་ནས་ལ་དྭགས་སི་རྒྱལ་པོ་ཅིག་ག་བཞུགས་སུ་ཀ་ལེ། དེ་ཙ་ན་ས་སྐྱོང་ཚེ་དབང་རྣམ་རྒྱལ་ལེ། ཧ་ལེ། ས་སྐྱོང་ཚེ་དབང་རྣམ་རྒྱལ་ཞུ་མཁན་པོ་1720་ཞིག་ཡིན་ན་དེ་ཟུག་ཞིག་ཡིན་ཅེས་འདུག་ལོ་རྒྱུས་ལོའི་ཆ་ན་བཏང་ན་ཧ་ལེ། དེ་དུས་སྐབས་ལ་ས་སྐྱོང་ཚེ་དབང་རྣམ་རྒྱལ་ཡ་རྒྱལ་པོ་ཚེ་དབང་རྣམ་རྒྱལ་ཧ་ལེ། ཁོང་དུས་སྐབས་ལ་དེ་ནས་རྗེ་དགེ་ལེགས་ཡེ་ཤེས་གྲགས་པ་ཕེབས་པ་སང་དེ་ནས་དེ་དུས་ལ་བདེན་པ་རང་རྒྱལ་པོ་དེ་ནས་བླ་མ་དེ་ནས་མངའ་རིས་རིན་པོ་ཆེ་ཀ་མ་དད་པ་ཆེན་པོ་སྐྱེ་མཛད་འདུག་ལེ། དེ་སྐྱེ་མཁན་པོ་ལ་ནང་བཞིན་ལ་དེ་ནས་རྒྱལ་པོ་རྗེ་དགེ་ལེགས་ཡེ་ཤེས་གྲགས་པ་མངའ་རིས་རིན་པོ་ཆེ་དེ་ནས་མ་ན་ས་ཀྱད་དང་དགོན་པ་ས་ཀྱད་མང་པོ་ཞིག་ཕུལ་ལ་མཛད་དོ། དེའི་འཕྲོ་དཔེར་ན་རང་དུམ་དགོན་པ་ནོག་པ་ཟངས་དཀར་ན་ཧ་ལེ། རང་དུམ་ནོག་སྟོང་སྡེ་ནོག་དཀར་ས་ནོག་ཕུག་ཏ་ལི་ནོག་ཧ་ལེ། དེ་ན་ཙོགས་ལ་ཨི་ཤམ་ཕྱོགས་ན་བཏང་ན་ཀར་གིལ་རྫོང་ཁག་གི་ན་ཡོང་ཅི་ག་ནོག་ལེ། ཤར་སྒོ་ལ་ནོག་དེ་ནས་དགའ་ལྡན་རྩེ་ནོག་ལེ། དེ་གུན་ཅིག་དེ་ནས་ཀླུ་འཁྱིལ་དགོན་པ་ཨི་དགོན་པ་དང་ས་གཞི་ཚང་མ་དེ་མངའ་རིས་རིན་པོ་ཆེ་དེ་ནས་རྒྱལ་པོ་སྐུ་མདུན་ཕུལ་ལ་མཛད་དོ་ལེ། སོང་ཙང་དེ་ལོ་རྒྱུས་ཀུན་དག་ས་བདེན་པ་རང་དུམ་མི་དགོན་པའི་ཨ་རུ་དེ་ནས་བཀའ་ཤོག་པོ་རྒྱལ་པོའི་བཀའ་ཤོག་པོ་དག་སང་ཡོད་དེ་ནོག་ཧ་ལེ། གཅིག་གཉིས་པ་ཡང་གཅིག་གཅིག་ཏོ་ནོག་དེ་སྟིང་ན་ཁོང་སྲས་ཟིན་ནོག་པ་ད་ལེ། ཚེ་བརྟན་རྣམ་རྒྱལ། ས་སྐྱོང་ཚེ་དབང་རྣམ་རྒྱལ་ལི་སྲས་ཚེ་བརྟན་རྣམ་རྒྱལ་དེ་སྲས་པོ་ཚེ་དཔལ་དོན་གྲུབ་རྣམ་རྒྱལ། དེ་ནས་སྔན་མ་ག་ཟུག་ཡབ་རྒྱལ་པོ་ཚེ་དབང་རྣམ་རྒྱལ་ལི་དེ་ནས་ཨི་དགོན་པ་ཁག་དང་དེ་ནས་ས་གཞི་ཁག་རྗེ་དགེ་ལེགས་ཡེ་ཤེས་གྲགས་པ་ཕུལ་བ་ནང་བཞིན་ལ་དེ་ནས་སྟིང་ནས་སྐྱོད་མཁན་ཨི་སྲས་གཉིས་ཀ་སང་དེ་ནས་མངའ་རིས་རིན་པོ་ཆེ་དེ་ན་ནང་བཞིན་ལ་དེ་ནས་ཅི་གེ་ཕི་ཡ་ཕུལ་ཏེ་མཛད་མཁན་ཡང་བཀའ་ཤོག་ཡང་བསྐྱར་ཡང་ཡང་བཀའ་ཤོག་སལ་མཁན་པོ་དེ་བཀའ་ཤོག་གསུམ་ཀ་དག་ས་རང་དུམ་མ་དག་ས་བཞུགས་ས་དང་ལ་དོན་དག་པོ་མངའ་རིས་རིན་པོ་ཆེ་ནང་འབྲེལ་བ་བྱུང་ཅེས་པོ་ཧ་ལམ་དེ་སང་སྔ་ནས་ཅི་གེ་ཀེ་ཡང་ཐོབ་པ་མི་འདུག། ཡིན་ནའང་དག་ས་ངས་ཞུས་མཁན་ནང་བཞིན་ལ་རྗེ་དགེ་ལེགས་ཡེ་ཤེས་གྲགས་པའི་དུས་སྐབས་ལ་དེ་ནས་ལ་དྭགས་རྒྱལ་པོ་དང་དེ་ནས་འབྲེལ་བ་བྱུང་ཅེས་དང་བདེན་པ་རང་དེ་ནས་རིན་པོ་ཆེ་སྐུ་མདུན་ལ་དེ་ནས་དགོན་པ་ཁག་དང་ཅི་ག་ཕུལ་མཁན་པོ་དེ་གཅིག་འདུག་ལེ། གཅིག་གཉིས་པ་དེ་ནས་དེ་དུས་ལ་ རང་དུ་མི་དེ་ཙ་ན་ས་གཞི་ཕུལ་ཏེ་ནོག་ཡ་ལེ། མ་རྒྱ་ཆེན་མོ་ཀྱག་ས་གཞི་མ་རྒྱ་ཆེན་མོ་ཀྱག་ཧ་ལེ། ཨིན་ན་དེ་ན་དུས་ལ་དེ་ནེ་མངའ་རིས་རིན་པོ་ཆེ་རྗེ་དགེ་ལེགས་ཡེ་ཤེས་གྲགས་པ་རང་དུ་དགོན་པ་ཕྱག་བཏབ་འདུག་ཧ་ལེ། 1863 ཨིན་ན་ད། 1963 ཨིན་ན་ཅི་ཙམ་ཞིག་ཨིན་ད་ལེ། ཧ་ལེ། དེ་ཟུག་ཞིག་ན་དེ་རང་དུ་དགོན་པ་ཕྱག་བཏབ་ཟེར་འདུག་ཨེ་ནེ་ཞུ་ཅེས་ལ་དེའང་ཞུ་ཅེས་ཡ་ལེ། ད་ཨི་མངའ་རིས་རིན་པོ་ཆེ་དགོན་སྡེ་དག་ས་བན་ཅིག་ཨིན་ན་ལེ། ཨི་ཅིག་ག་ཟངས་དཀར་ལ་ཁ་ཅིག་ཨིན་ནོག་ལི་ཀིར་དགོན་པ་ལི་ཀིར་ཨིན་ནོག་དེ་ན་ཙོགས་ལ་ཨི་རུ་ཅིག་ག་ཡོད་ཀྱག་ལེ། ལིང་ཤེད་ཨིན་ནོག་ལེ། ཨི་ཚང་མའི་མ་དགོན་ཙོགས་པོ་ཨིན་ཀྱག་ཞུ་རུག་པ་སྔན་མ་ཨིན་ན། ཞུ་སྲོལ་པོ་དེ་ཡོང་འདུག་ཡ་ལེ། སོང་པ་སང་ཕྱིས་སུ་ད་རང་དུ་དགོན་པ་མ་ན་ཡང་ཐེ་མེད་ཅིག་ག་ཀའོ་མ་ན་ལུང་པ་གཞན་ད་ཡུལ་སྡེ་ཁག་ནང་མ་ན་ཐེ་མེད་ད་འབྲེལ་བ་དེ་ཙམ་ཞིག་མ་ལུས་མཁན་ནང་དེ་ན་ཉམས་ཆག་ཆེན་མོ་སོང་མཁན་པོ་ལ་བརྟེན་ཏེ་དེ་ནེ་ད་གཞན་ངུན་མ་ན་མང་ང་ཡར་རྒྱས་དང་ཅིག་ག་སྐྱོད་མཁན་པོ་བཞག་སྟེ་དེ་ནེ་རང་རང་སོ་སོ་མ་ན་སོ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 ་གྱུར་སོང་མཁན་ཙོགས་ཤིག་དེ་ཟུག་ཤིག་ཙོགས་ཤིག་ཨིན་ཅེས་ཟེར་བ་ལེ། མེད་ན་སྤྱིར་བཏང་ཨིན་མ་དགོན་ཙོགས་པོ་ཡ་གོ་མ་ཚུགས་ཤེས་པོ་དེ་ཟུག་ཙོགས་ཤིག་མ་ལབ་མ་དགོན་ནི་ཚུལ་ཙོགས་ཤིག་ཨིན་ཀྱག་ཡོད་རུག་དགོན་འདིའི་ད་ལྟའི་བླ་མ་གཙོ་བོ་ནི་སྐྱབས་རྗེ་མངའ་རིས་མཆོག་སྤྲུལ་སྐུ་ཕྲེང་ན་རིམ་ཡིན་འདུག་གཤམ་ལ་རྒན་ཚེ་རིང་ཆོས་འཕེལ་ལགས་ཀྱིས་མངའ་རིས་མཆོག་སྤྲུལ་རིན་པོ་ཆེ་དང་ཀླུ་འཁྱིལ་དགོན་འདི་གཉིས་འབྲེལ་བ་ཆགས་སྟངས་ལས་འཕྲོས་པའི་ལོ་རྒྱུས་ངོ་སྤྲོད་གནང་དོན། སྐུ་ཞབས་ངག་དབང་རྒྱ་མཚོས་མཛད་པའི་ཆུ་བོ་སི་ཏའི་གཡས་ཞེས་པའི་ལོ་རྒྱུས་གཞིར་བཞག་བྱས་ན། མངའ་རིས་སྐུ་ཕྲེང་དང་པོ་འདུལ་འཛིན་གྲགས་པ་རྒྱལ་མཚན་ནས་ད་ལྟ་འཚོ་ཞིང་གཞེས་པ་སྐྱབས་རྗེ་མངའ་རིས་རིན་པོ་ཆེ་བསྟན་འཛིན་ཆོས་རྒྱལ་དཔལ་བཟང་པོའི་བར་སྐུ་ཡི་ཕྲེང་བ་13བྱོན་ཡོད། སྐུ་ཡི་ཕྲེང་བ་དེ་དག་གི་ནང་ནས་རྗེ་དགེ་ལེགས་ཡེ་ཤེས་གྲགས་པ་ནི་སྐུ་ཕྲེང་བརྒྱད་པ་ཡིན། ལ་དྭགས་དང་འབྲེལ་བ་བྱུང་མཁན་ཐོག་མར་ཡིན་པ་འདྲ། རྗེ་དགེ་ལེགས་ཡེ་ཤེས་གྲགས་པ་དང་ས་སྐྱོང་ཚེ་དབང་རྣམ་རྒྱལ་གཉིས་མཆོད་ཡོན་དུ་གྱུར་ནས། ལ་དྭགས་ཕྱོགས་ཀྱི་ཀླུ་འཁྱིལ་སོགས་ས་གཞི་མང་པོ་དད་པའི་རྫས་སུ་ཕུལ། མ་ཟད་རང་དུམ་དང་སྟོང་སྡེ་དཀར་ཤ་སོགས་ཟངས་དཀར་ཕྱོགས་ཀྱི་གཞིས་ཀ་དེ་དག་ཀྱང་ཕུལ་ཡོད། ས་གཞི་དེ་དག་ཕུལ་བའི་ལོ་རྒྱུས་རང་དུམ་དགོན་པ་ན་ཡོད་པའི་རྒྱལ་པོའི་བཀའ་ཤོག་ཏུ་གསལ། རྒྱལ་པོ་ཚེ་དབང་རྣམ་རྒྱལ་གྱི་སྲས་ཚེ་བརྟན་རྣམ་རྒྱལ་སོགས་ཀྱིས་ཀྱང་ཡབ་མེས་ཀྱི་སྲོལ་བཞིན་རྒྱུན་བསྐྱངས་ཡོད་འདུག་ས་སྐྱོང་ཚེ་དབང་རྣམ་རྒྱལ་གྱིས་རང་དུམ་གྱི་ས་གཞི་རྣམས་རྗེ་དགེ་ལེགས་ཡེ་ཤེས་གྲགས་པར་ཕུལ་བའི་དུས་དེར། རང་དུམ་དགོན་པ་དེ་ཕྱག་བཏབ་གནང་ཡོད། བཤད་སྲོལ་ལ་རང་དུམ་དགོན་པ་ལ་སོགས་པའི་དགོན་པ་མང་པོའི་མ་དགོན་ནི་ད་ལྟ་ང་ཚོས་གླེང་བཞིན་པའི་ཀླུ་འཁྱིལ་དགོན་ཡིན་པ་གསུང་གི་འདུག་དེ་ན་ལྟོས་ནོག་ཡ་ལེ། རྟེན་གཙོ་མ་ན་མང་པོ་མང་པོ་བཞུགས་ས་ནོག་ཧ་ལེ། དཔེར་ན་ཅི་ག་ནོག་ཡི་དམ་མི་ནོག་ད་ཀླུ་འཁྱིལ་དགོན་པའི་ཅི་ག་རྟེན་གཙོ་བོ་ཅིག་ཅིག་ཡི་དམ་ཅི་ག་འཇིགས་བྱེད་དཔའ་བོ་གཅིག་པ་ནོག་ཧ་ལེ། དཔའ་བོ་གཅིག་པ་བཞུགས་ས་མཛད་ད་ནོག་དེ་ན་ཙོགས་ལ་ཆོས་སྐྱོང་བསེ་ཁྲབ་པ་བཞུགས་ས་མཛད་ད་ནོག་དེ་ན་ཙོགས་ལ་ད་གཙོ་བོ་དེ་ནས་ཡིན་ན་ཅི་ག་དུས་གསུམ་སངས་རྒྱས་བཞུགས་ས་ནོག་ཧ་ལེ། སངས་རྒྱས་ཨི་ད་འདུ་ཁང་ངི་རྟེན་གཙོ་བོ་ཙོགས་པོ་ཧ་ལེ། སོང་པ་སང་སྐུ་རྟེན་ནི་ན་ལྟོས་ནོག་དེ་ནས་བོད་ནས་ཞུས་ཏེ་ཁྱོང་ཁན་ནི་ཙན་དན་ལ་གྲུབ་པའི་ད་རེ་ཇོ་ཤཱཀ་རྣམ་གསུམ་ཟེར་ར་ཙོགས་དང་ད་པཎ་ཆེན་རིན་པོ་ཆེ་འདྲ་སྐུ་དང་དེ་ཟུག་མ་ན་མང་པོ་ཞིག་བཞུགས་ས་ནོག་ཧ་ལེ། ད་དོ་སྐུའི་ཆ་ན་ནོག་པ་ལེ། དེ་མེན་པ་དེ་ནས་ཞལ་ཐང་ངི་གྲལ་ན་མ་ན་ཡང་མང་པོ་ཀྱག་ལེ། ཚོན་ཐང་མང་པོ་ཀྱག་ཚོན་ཐང་ངི་གྲལ་ལ་ཅི་ག་ཀྱག་ཅི་ག་ཙོང་ཁ་80བཞུགས་ས་ནོག་གནས་བརྟན་16བཞུགས་ས་ནོག་གྲུབ་ཐོབ་80བཞུགས་ས་ནོག་དེ་ཚང་མ་དེ་མ་ན་མ་རྙིང་པ་བོད་དི་ད་བཟོ་པ་མཁས་པ་ངུ་ནི་ཟེ་ཅི་ག་རི་མོ་བཞེངས་ང་མཛད་ཁན་ནི་མ་དེ་ནི་ཅི་ག་མ་རྩ་ཅན་རི་མོ་ཅི་ག་ཐང་ཀའི་ཐོག་ན་མ་རྩ་ཅན་ཡིན་ནོག་ཧ་ལེ། དོ་ཅིག་གཉིས་པ་ཡང་ཅི་ག་ཅིག་ཡིན་ནོག་ལེ། ཅི་ག་སྐུ་ཐང་གཉིས་བཞུགས་ཟེར་ན་ལེ། སྐུ་ཐང་གོས་ཐང་ཡིན་ནོག་ད་ལེ། གོས་ཐང་མ་ཆེན་མོ་ཅིག་ཅིག་བཞུགས་ཟེར་དེ་ནི་གཙོ་བོ་སངས་རྒྱས་བཅོམ་ལྡན་འདས་སི་བཞུགས་ས་ནོག་ཧ་ལེ། དེ་ནི་དེ་ཐ་ཐོ་ཐ་མ་ཡང་འདྲ་སྐུ་ཅི་ག་ཁ་ཅིག་བཞུགས་ཟེར་དེ་ནི་ཡོག་པོ་ལ་སྲུང་མ་དེ་ནི་དཔལ་ལྡན་ལྷ་མོ་དང་ལྕམ་སྲིང་དང་བསེ་ཁྲབ་པ་དང་མགོན་པོ་ཕྱག་བཞི་ཕྱག་དྲུག་པ་ནང་དོ་ཅན་ཅིག་ཅི་ག་ཅིག་ཡ་ལེ། དག་ས་སྟོན་པའི་སྐུ་ཐང་གོས་ཐང་མ་ཆེན་མོ། དེ་ན་ཙོགས་ལ་རྗེ་ཡབ་སྲས་གསུམ་མི་གོས་ཐང་མ་ཆེན་མོ་ཞིག་བཞུགས་ཟེར་ཧ་ལེ། སོང་པ་སང་གོས་ཐང་ངི་ཐོག་ན་ཅི་ག་གཉིས། ད་དོན་དཔེར་ན་ཐུགས་བསམ་སལ་ན་བདེན་པ་རང་དེ་དུས་ལ་དགེ་འདུན་པ་ངུན་བདེན་པ་གྲྭ་རྒྱུན་བོད་ལ་སློབ་སྦྱོང་བྱེད་སྐྱོད་ད་ནོག་པ་ལེ། དེ་དུས་ལ་བོད་ལ་སྐྱོད་པ་སང་ བོད་ལ་སྐྱོད་དེ་ཨ་རུ་ཏེ་ནེ་བདེན་པ་དང་བསྙེན་རྫོགས་ཀྱི་སྡོམ་པ་ཞུ་བ་མཛད་ཅེས་ནི་གོ་གཙོ་གཅིག། གཉིས་པ་བོ་ཏེ་ནོག་ཨ་རུ་བསླབ་པ་སློབ་གཉེར་མཛད་ཅེས་སི་སྐྱོད་ད་མཛད་ད་ནོག་པ་ལེ། སོང་པ་སང་ཏེ་དུས་ན་ལོག་སྟེ་སྐྱོད་ད་ཅིག་ཏེ་གྲྭ་རྒྱུན་ངུན་ནི་བདེན་པ་དང་སྐུ་སྐྱེས་སི་ཚུལ་ལ། ཏེ་ཚུལ་ལ་བསྣམས་སེ་སྐྱོད་དེ་ཀྱག་ཞུ་རུ་བ་ལེ། ད་ཨིན་ན་བོད་ལ་ཏེ་མ་ན་པད་ཧ་ལ་ཤེས་སི་སྤེ་ར་ནོག་ལེ། ཏེ་དུས་ལ་ཙམ་ཞིག་ཞག་མང་པོ་ཞིག་འགྲུལ་དགོས་ས་ནོག་ཧ་ལེ། སོང་པ་སང་གོ་སྟང་ཨི་ཙམ་ཆེན་མོ་ཨི་ཙམ་ད་ན་ཅིག་ཐང་ཀ་ཏེ་ཟུག་མང་པོ་ཨི་ཟུག་ཅིག་མང་པོ་ཞིག་ཞག་མང་པོ་འགྲུལ་ལེ་ཕེབས་བསྣམས་སེ་ཕེབས་ཤེས་ཀུན་བདེན་པ་དང་མ་ཧ་ལ་ཤེས་སི་སྤེ་ར་དང་ཅིག་སྐྱོ་ནོག། བདེན་པ་དང་དག་ས་ཏེ་ནེ་ཏེ་ཀུན་ཏེ་ནེ་དུས་ཚོད་དེ་ལོ་འཁོར་རི་དུས་ཚོད་དེ་སྐབས་ཏེ་ཀུན་བཀྲམ་མ་མཛད་ད་ནོག་ཧ་ལེ། སོང་པ་སང་ཅིག་ཀུན་འོ་དོ་ཙོགས་ཤིག་ཡོང་ཏེ་ནེ་ལེ། ཀ་ས། དེ་ནས་གཤམ་ལ་ཀླུ་འཁྱིལ་དགའ་ལྡན་དར་རྒྱས་དགོན་དུ་ནང་རྟེན་གང་དང་གང་ཞིག་ཡོད་མེད་ལས་འཕྲོས་པའི་ལོ་རྒྱུས་ངོ་སྤྲོད་གནང་དོན། སྤྱིར་ནས་དགོན་པའི་ནང་ནང་རྟེན་མང་པོ་ཡོད། དེའི་གྲས་ནས་གཙོ་བོ་འགའ་ནི་སྐུ་བརྙན་གྱི་གྲས་ནས་འཇིགས་བྱེད་དཔའ་བོ་གཅིག་པ་དང་། དུས་གསུམ་སངས་རྒྱས། ཆོས་སྐྱོང་བསེ་ཁྲབ་སོགས་རེད། དེ་བཞིན་གོ་ཐང་ལ་མཚོན་ན། ཐུབ་དབང་གི་གོ་ཐང་ཧ་ཅང་ཆེན་པོ་གཅིག་དང་། རྗེ་ཡབ་སྲས་གསུམ་གྱི་གོ་ཐང་ཆེན་པོ་གཅིག། དེ་གཉིས་ནི་ལོ་འཁོར་དུས་མཆོད་སྐབས་མི་མང་ལ་མཇལ་ཁའི་ཆེད་བཤམས་ཀྱི་ཡོད། ཧང་སང་དགོས་པ་ཞིག་ལ་གོ་ཐང་དེ་གཉིས་ལ་སོགས་པའི་ནང་རྟེན་མང་པོ་ཞིག་དགོན་པ་དེ་ནས་བོད་ལ་སློབ་གཉེར་ལ་ཕེབས་མཁན་ཚོས་ལམ་བར་གྱི་དཀའ་ངལ་སོགས་ལ་འཛེམ་ཟོན་མེད་པར་གདན་དྲངས་པ་ཤ་སྟག་ཡིན། ད་སྤྱིར་བཏང་གི་ལོ་གཅིག་གི་ནང་ལ་ག་རེ་ག་རེ་ཡོད་རེད་ཞུ་ན་རོ། དེ་ནས་ལོ་གཅིག་དང་པོ་ཁོ་རང་ནས་བོད་ཟླ་12པའི་ཚེས་པ་14ཉིན་མོ་དེ་ལ་ཡ་དགེ་འདུན་གང་ག་ཡ་དེ་བ་འཛོམས་ནས་དེ་ནས་དགུ་གཏོར་གྱི་ཡ་གྲ་སྒྲིག་གནང་གི་རེད། དེ་ནས་ཚེས་པ་15ནས་བཟུང་སྟེ་དེ་ནས་ད་དགུ་གཏོར་ཡ་བདུན་བརྒྱད་དགུ་གསུམ་དེ་ཡ་དགུ་གཏོར་གནང་གི་རེད་བ། དེ་མ་གནང་བའི་སྔོན་ལ་ཡ་དེ་ནས་འཆམ་སྦྱང་ཟེར་ནས་དེ་ནས་ཧབ་ཏ་གཅིག་གི་རིང་དེ་ལ་ཡ་འཆམ་སྦྱང་ཡ་གི་དུས་ཚོད་ཅིག་ཡོད་རེད། ཧབ་ཏ་གཅིག་ཟེར་ཡ། དེ་འདི་གི་རྗེས་ལ་དེ་ནས་བོད་ཟླ་12པའི་ཚེས་པ་15ནས་བོད་ཟླ་ཚེས་པ་20བར་དུ་ལ་ཡ་འཆམ་སྦྱང་ཟེར་ནས་དེ་ནས་བང་རིམ་བྱས་ནས་ཡ་མི་གྲྭ་པ་གང་ག་རྒན་གཞོན་བྱས་ནས་ཡ་འཆམ་དེ་ཡ་བགོ་བཤའ་བརྒྱབ་གནང་གི་རེད། དེ་ནས་བོད་ཟླ་12པའི་ཚེས་པ་21ཉིན་མོ་དེ་བར་གུང་སེང་བཞག་གི་རེད་བ་ལ། དེ་ནས་22ལ་མཆོད་བཤམས་བྱེད་ཀྱི་རེད་ད། དེ་ནས་23ནས་བཟུང་སྟེ་དེ་ནས་ད་དགུ་གཏོར་ཚོགས་ཡོང་གི་རེད་བ། དེ་ནས་ཧབ་ཏ་གཅིག་གི་རིང་ལ་དེ་ནས་22ནས་27 བརྒྱད་དགུ་བར་དུ་པུ་ར་པའི་མཚན་ཚོགས་གནང་གི་རེད། དེ་ནས་དངོས་གནས་ད་དགུ་གཏོར་གྱི་བྱས་ན་བར་ལ་དེ་ནས་འཇམ་དཔལ་དེ་དམ་ཅན་ཆོས་རྒྱལ་གྱི་སྒོ་ནས་དེ་ནས་གཏོར་སྒྲུབ་གནང་གི་རེད་བ། ད་ནི་ཞོགས་ཀས་ཡ་དཔལ་རྡོ་རྗེ་འཇིགས་བྱེད་ཀྱི་སྒོ་ནས་དེ་ནས་སྲུང་མ་ཡོངས་རྫོགས་དཔལ་ལྡན་མགོན་པོ་ཕྱག་དྲུག་པ་དམ་ཅན་ཆོས་རྒྱལ་དེ་ནས་དཔལ་ལྡན་ལྷ་མོ་དེ་ནས་ཞལ་བཞི་དེ་ནས་ལྕམ་སྲིང་ཚངས་པ་ནེ་སེར་བསེ་ཁྲབ་ཟེར་ནས་ཆོས་སྐྱོང་ཡོངས་རྫོགས་སྐྱེ་ཡོང་གི་རེད་བ་ལ། དེ་ནས་27བར་དུ་27ཉིན་མོ་དེ་ད་དགུ་གཏོར་གྱི་ཡ་འཆམ་ཉིན་དང་པོ་ཞུ་གི་རེད་བ། འགྲིག་ཞུ་གི་རེད། འགྲིག་ཉིན་མོ་དེ་ལ་ཡ་དེ་ནས་དཔེ་འཆམ་གོས་གང་ག་བསྣམས་ཅིག་འབག་ཁྱོན་ན་མ་བསྣམས་ནས་དེ་ནས་འགྲིག་ཟེར་བའི་དེ་ཉིན་མོ་དེ་ལ་ཡ་འཆམ་གོས་ཁོ་རང་བསྣམས་ནས་དེ་ནས་འཆམ་འཁྲབ་པའི་དེ་ལུགས་སྲོལ་ཞིག་ཡོད་རེད་བ། དེ་ནས་ད་28ཉིན་མོ་དེ་ལ་གསེར་སྐྱེམས་ཟེར་ནས་དེ་ནས་འབག་བསྣམས་ནས་ཡ་དེ་ནས་འཆམ་འཁྲབ་ཡ་གི་སྣ་ཚོགས་ཤིག་ཡོང་གི་རེད། དེ་ནས་29ཉིན་མོ་དེ་ད་ཡང་འཆམ་ཞོགས་ཀས་ནས་དགོང་དག་བར་དུ་འཆམ་ཆ་ཚང་ཅིག་ཡོད་པ་བྱས། དེ་ནས་དངོས་གནས་ཉིན་གུང་རྒྱབ་ལ་ཡ་དེ་ནས་ནི་དམ་ཅན་ཆོས་རྒྱལ་གྱི་སྒོ་ནས་དེ་ནས་གཏོར་སྒྲུབ་ཅིག་གནང་ཞིག་ཡོད་རེད་བ། ཁ་སང་གང་ཡིན་ཧབ་ཏ་གཅིག་གི་རིང་དེ་ལ་དེ་ནས་གཏོར་སྒྲུབ་ཚོགས་ཞིག་ཡོད་རེད་བ། ཡིན་ཐ་མ་དེ་ལ་ཡ་དེ་ནས་དགུ་གཏོར་ཟེར་ནས་དེ་ནས་29ལ་གཏོར་རྒྱག་རྒྱབ་གནང་ཡོང་གི་རེད། ལགས་སོ། ལགས་སོ། དེ་ནས་ད་ལྟ་འདི་དགུ་གཏོར་དང་འབྲེལ་བའི་གི་རྒན་ལགས་འདི་གསུངས་རེད་བ། དེ་ཡིན་འདུག་པ། ད་ཡང་འདི་མིན་པའི་ང་ཚོ་ཡང་ཆོས་ཕྱོགས་དང་འབྲེལ་བ་ཡོད་པའི་གི་མཛད་སྒོ་དེ་འདྲའི་ཚོགས་སྲོལ་ཡོད་པ་ཡིན་ན། ཨོ་ཡོད་རེད་ཡོད་རེད། ཡིན་དེ་ནས་ད་བོད་ཟླ་དང་པོའི་ནང་ལ་ཁོ་རང་ཡང་བོད་ཟླ་དང་པོའི་གི་ཁོ་རང་ཡང་དེ་ཆོ་འཕྲུལ་ཟླ་བ་ཟེར་ནས་དེ་ནས་དཔེ་དེ་ཡང་ཁོ་རང་ཚོགས་སྲོལ་ཡོད་རེད་བ། ལགས་ལགས། ཡིན་དེ་མ་ཡིན་པ་དེ་ནས་བོད་ཟླ་གཉིས་པ་ནང་ལ་དེ་ནས་ད་ལྟ་བོད་ཟླ་གཉིས་པའི་ཡང་གོང་དུ་ཞུས་པ་ནང་བཞིན་གྱི་བོད་ཟླ་གཉིས་པ་གི་ཚེས་པ་11ཉིན་མོ་དེ་ལ་དགེ་འདུན་གང་ག་ཡང་འདི་བ་འཛོམས་ཡོང་གི་རེད། དེ་ནས་12 13ཉིན་དེ་ད་ལྟ་པཎ་ཆེན་ཆོས་ཀྱི་རྒྱལ་མཚན་གྱི་དེ་ནས་དགོངས་རྫོགས་ཟེར་ནས་བོད་ལ་ཡིན་ན་དཔེ་རྩི་སྲོལ་ཅིག་འདུག་ག་ལ། འོ་དེ་ནང་བཞིན་གྱི་དེ་ནས་འདི་ན་ཡ་གྲྭ་ས་ལ་ཡ་ཕེབས་ནས་དེ་ནས་གྲྭ་པ་གང་བ་རྒན་པ་གང་ག་ཚུར་ཕེབས་ནས་ཕར་བསླབ་པ་སློབ་གཉེར་མཐར་ཕྱིན་པ་ཞིག་བྱས་ནས་འདི་པ་ཕེབས་ནས་དེ་ནས་བོད་ནང་བཞིན་གྱི་དེ་ནས་ཕྱག་ལེན་དེ་ནས་ཞིག་བྱེད་ཀྱི་འདུག་པཎ་ཆེན་རིན་པོ་ཆེ་ཆོས་ཀྱི་རྒྱལ་མཚན་གྱི་དེ་ནས་དགོངས་རྫོགས་ཤིག་གནང་གི་འདུག་ཟེར་ནས་དེ་ནས་ཡང་འདི་དགོན་པ་ལ་ཡ་བཙུགས་ནས་དེ་ནས་ལོ་ལྟར་རིམ་བཞིན་ཡ་དེ་ནས་བོད་ཟླ་གཉིས་པ་གི་ཚེས་པ་13 12 13 14 གསུམ་དེ་དེ་ནས་པཎ་ཆེན་ཆོས་ཀྱི་རྒྱལ་མཚན་གྱི་དགོངས་རྫོགས་དང་འབྲེལ་ནས་དེ་ནས་ཡང་ཚོགས་ཤིག་ཚོགས་ཀྱི་རེད་ལ། ཉི་མ་གསུམ་གྱི་རིང་དེ་ལ་ཡང་། བོད་ཟླ་དྲུག་པའི་ནང་ལ་ཨེ་ནི་ང་ཚོ་སྒྲུབ་མཆོད་ཚོགས་འོང་གི་རེད། བོད་ཟླ་དྲུག་པའི་སྤྱིར་བཏང་གི་ད་ནམ་རྒྱུན་ན་ཡིན་ན་ད་ལོ་རེ་ལོ་རེ་བཞིན་དུ་ཡང་གྲྭ་པ་དཀོན་པོ་འདྲ་བྱེད་དུས་ཙམ་པ་ཡང་དུས་ཚོད་མ་ཁོམ་ལ་སོང་རུང་ར་ཏི་གི་དཀྱིལ་འཁོར་དང་འབྲེལ་ནས་སྒྲུབ་མཆོད་ཚོགས་འོང་གི་རེད། དེ་མེད་ན་གསང་བདེ་འཇིགས་གསུམ་དང་དེ་ནི་ཀུན་རིག་རྣམ་པར་སྣང་མཛད་ཀྱི་དེ་ནི་སྒྲུབ་མཆོད་ཚོགས་གནང་གི་རེད། དེ་ནི་སྤྱིར་བཏང་གི་དུས་ཚོད་རག་དུས་ཙམ་པ་ལ་ཡང་དེ་ནི་ལོ་རེ་ལོ་རེ་བཞིན་དུ་དེ་ནི་དཀྱིལ་འཁོར་བཞེངས་ནས་རེད་བ། ལོ་གཅིག་གི་ནི་ཀུན་རིག་རྣམ་པར་སྣང་མཛད་ཀྱི་དཀྱིལ་འཁོར་བླུགས་ན་དེ་ནི་ལོ་རྗེས་མ་བདེ་མཆོག་གི་དཀྱིལ་འཁོར་བྱས། དེ་ནི་ལོ་རྗེས་མ་ཡང་རིམ་པས་རིམ་པས་བྱས་ནས་དེ་ནི་དུས་ཚོད་དང་འབྲེལ་ནས་སྒྲུབ་མཆོད་ཚོགས་དགོས་རེད་བ། དེ་ནི་སྒྲུབ་མཆོད་ཚོགས་སྟངས་དེ་ཡང་དེ་ནི་བོད་ཟླ་དྲུག་པ་གི་དེ་ནི་ཚེས་པ་ལྔ་དྲུག་དེ་བ་ལ་དེ་ནི་ས་ཆོག་ཟེར་ནས་དེ་ནི་དཀྱིལ་འཁོར་མ་བླུགས་ཀྱི་སྔོན་ལ་ཡང་ས་ཆོག་ཟེར་ནས་ཅིག་བྱས་ཡོད་རེད་བ། དེ་ནི་དངོས་གཞི་ཟེར་ནས་དེ་ནི་རྡུལ་ཚོན་བླུགས་ནས་རྗེས་ལ་ཡང་དེ་ནི་ཆ་ཚང་དཀྱིལ་འཁོར་གྲུབ་ཟེར་ནས་བལྟས་ན་དེ་ནི་དཀྱིལ་འཁོར་ཚོགས་གནང་གི་རེད། དེ་ནི་བོད་ཟླ་དྲུག་པའི་ཚེས་པ་15ནས་བཟུང་སྟེ་ད་དབྱར་གནས་རེད་བ། ད་དབྱར་གནས། དེ་ནི་དབྱར་གནས་ཀྱི་སྒོ་ནས་དྲངས་ནས་ཅིག་རིང་འདི་ལ་ཡིན་ནི་ཟླ་བ་གཅིག་དང་ཕྱེད་ཀ་ཙམ་ཅིག་དེ་ནི་དཔེ་བསླབ་པ་སློབ་གཉེར། དེ་ནི་ལམ་རིམ་གྱི་ཉམས་ལེན། དེ་ནི་དངོས་གནས་དྲང་གནས་ཅིག་གྲྭ་ས་ན་འདི་བ་དགེ་བཤེས་ལྷ་རམས་སྔགས་རམས་པ་གང་ག་ཡ་འདི་བ་ཕེབས་ནས་དེ་ནི་དགེ་འདུན་ཚང་མ་ནི་མཉམ་པོ་བགྲོ་གླེང་མཛད་ནས་དེ་ནི་དབྱར་གནས་ཀྱི་རིང་འདི་ལ་དཔེ་ཁོ་རང་བསླབ་པ་སློབ་གཉེར་པ་འདུལ་བ་ནང་བཞིན་ཁོ་རང་བང་རིམ་ཅིག་བྱས་ནས་ཡ་ཁོ་རང་འགྲོ་སྟངས་ཅིག་ཡོད་རེད་ལ། ནི་འདོན་སྟངས་ཡང་དེ་ནི་རོལ་མོ་དཀྲོག་སྟངས་ནང་དེ་གང་ག་ཡ་དེ་ནི་ཁུངས་དེ་ག་བ་ཐུག་དགོས་རེད་ཟེར་ན་དེ་ནི་འདི་སྔོན་ལ་ཡ་དེ་ནི་ཁོ་རང་དགོན་པ་འདི་གི་དཔེ་རེ་ཕྱག་སྲོལ་ཅིག་འདུག་ག་ལ། དེ་ནི་སྔོན་མ་ཡིན་ན་དཔེ་ད་དཔེ་59གི་སྔོན་ལ་ཡིན་ན་འདི་ནི་ཡ་གྲྭ་རྒྱུན་དེ་ནི་དཔེ་གཙང་བཀྲ་ཤིས་ལྷུན་པོ་ལ་ཡ་ཕེབས། དེ་གཙང་བཀྲ་ཤིས་ལྷུན་པོ་ནས་ཚུར་ཕེབས་ནས་དེ་ནི་འདི་སྒང་ལ་ཡ་དེ་ནི་ཁོ་རང་གཙང་བཀྲ་ཤིས་ལྷུན་པོ་ཁོ་རང་གི་དེ་ནི་ཆོ་ག་ཕྱག་ལེན་དང་སྔགས་ཆོག་དང་མདོ་ཆོག་གང་ག་ཡ་གཙང་བཀྲ་ཤིས་ལྷུན་པོ་ཁོ་རང་གི་དེ་ནི་ཕྱག་ལེན་ཅིག་ནང་བཞིན་རེད། དེ་ནི་འདི་དང་དེ་ནི་རང་གི་དེ་ནི་སྐྱབས་མགོན་རྒྱལ་བའི་དབང་པོ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་དེ་ནི་དངོས་གནས་དྲང་གནས་རྗེ་བཙུན་འཇམ་དཔལ་ངག་དབང་བློ་བཟང་ཡེ་ཤེས་བསྟན་འཛིན་རྒྱ་མཚོ་དཔལ་བཟང་པོ་མཆོག་ནས་དེ་ནི་ལོ་གཅིག་གཅིག་ལ་ཡ་དེ་ནི་ད་ང་རང་ཚོ་ལ་དྭགས་ལ་ཡིན་ནའང་མ་ཚད་པའི་དེ་ནི་འཛམ་བུ་གླིང་འདི་ལ་ཡིན་ནའང་དེ་ནི་བོད་ལ་ཡིན་ནའང་དགུན་ཆོས་ཆེན་པོ་ཟེར་མཁན་ཅིག་ཚོགས་ཡ་ཡོད་རེད། བཀའ་ནང་བཞིན་རེད་བ། ཨེ་ནི་དེ་ནང་བཞིན་གྱི་དེ་ནི་ལ་དྭགས་ཧི་མ་ལ་ཡའི་རི་རྒྱུད་ལ་ཡིན་ན་ད་དངོས་གནས་དྲང་གནས་ཅིག་ད་ནང་པ་སངས་རྒྱས་པའི་དེ་ནི་དཔེ་ཚད་བཙུགས་ས་འདྲ་པོ་ཞིག་རེད་འདོད་རེད། དེ་ནི་དེ་ཡིན་དུས་ཙམ་པ་ལ་དངོས་གནས་ད་ང་རང་ཚོ་དེ་ཆོས་ཉམས་ལེན་བྱེད་ཡ་དེ་དགེ་ལུགས་པ་ས་སྐྱ་རྙིང་མ་བཀའ་བརྒྱུད་ཟེར་ཡ་ཡོད་མ་རེད། གང་ག་གི་གཅིག་སྒྲིལ་གྱི་ཐོག་ནས་བསླབ་པ་སློབ་གཉེར་སོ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 ་གི་དཔེ་གང་ག་གཅིག་སྒྲིལ་གྱི་ཐོག་ནས་ཅིག་སློབ་སྦྱོང་ཅིག་བྱས་ནས་མདོ་སྔགས་གཉིས་ཀ་མཐར་ཕྱིན་པ་ཞིག་བྱས་ནས་དེ་ནི་ལུང་པ་ལུང་པ་ལ་ཡ་དེ་ནི་དབྱར་ཆོས་ཆེན་པོ་ཅིག་ཚོགས་ཐུབ་ན་དཔེ་ཡག་པོ་ཅིག་ཡོང་ས་རེད་གསུངས་ནས་དེ་ནས་སྐྱབས་མགོན་རིན་པོ་ཆེའི་བཀའ་ནང་བཞིན་གྱི་དེ་ནས་ལོ་གཅིག་གཅིག་ལ་ག་བ་ཡིན་ན་ཅིག་གསུངས་ཡོད་རེད་བ། དེ་གསུངས་ནས་དེ་རྗེས་ལ་ཡ་དེ་ནས་གང་ག་གི་ཨ་ལ་ཨ་མདོ་འདྲ་ཞིག་བྱས་ནས་དང་པོ་དང་པོ་དེ་བ་དེ་ནས་ང་དེ་ལ་དྭགས་ལ་ཡ་ལ་དྭགས་མཐོ་རིམ་སློབ་གྲྭ་ལ་ཅིག་ཚུགས་གནང་རེད་བ། དེ་ནས་ད་དགོན་པ་གི་གཞི་བྱས་ན་དེ་ནས་དང་པོ་དང་པོ་2014ལོ་ལ་ཡ་དེ་ནས་སྐྱབས་མགོན་རིན་པོ་ཆེ་དབུ་བཞུགས་ཐོག་ལ་ཡ་དེ་ནས་མཛད་སྒོ་དང་འབྲེལ་ནས་དེ་ནས་དང་པོ་དང་པོ་དེ་ནས་དབྱར་ཆོས་ཆེན་པོ་དེ་དེ་ནས་ལི་ཀིར་དགོན་པ་ལ་ཡ་ཚུགས་གནང་རེད། འོ་དེ་ནས་བཟུང་སྟེ་དེ་ནས་དབྱར་ཆོས་ཆེན་པོ་ཚོགས་ཡ་དེ་ལོ་རེ་ལོ་རེ་བཞིན་དུ་དཔེ་དེ་བང་རིམ་འདྲ་ཞིག་བྱས་ནས་འགྲོ་དེ་རེད་བ། དེ་ན་ནིང་ད་ཚོགས་ཐུབ་པའི་ད་ལོ་དེ་ནད་ཡམས་དེ་གི་དེ་ཁོ་རྐྱེན་བྱས་ནས་ད་སྐྱབས་མགོན་རིན་པོ་ཆེ་ཡང་ཕེབས་ཐུབ་ཡོད་མ་རེད། དེ་ནས་དེ་དབྱར་ཆོས་ཆེན་པོ་དེ་འདི་ཚོ་གང་ག་ཅིག་གི་ཚོགས་ཐུབ་ཡོད་མ་རེད། ལགས་སོ། ད་ལྟ་ལ་ཆ་བཞག་ན་ཡིན་ནའི་ཁོ་རང་དགོན་པ་ཁོ་རང་གི་ནང་ལ་དགེ་འདུན་ག་ཚོད་ཅིག་བཞུགས་ཡོད་རེད་ཟེར་ན་ཧ་ལམ་40་50ཙམ་ཡོད་རེད་བ། པུ་ར་ཀྲོ་ཀྲོ་ད་དེ་དགུ་ཐོར་དེ་བ་ཡ་འཛོམས་ཡོང་དགོས་རེད་བ། ཨིན་དེ་དང་ཨིན་དེ་ད་ལྟ་སློབ་གྲྭ་ལ་ཡིན་ནའང་ད་ལྟ་15ཅིག་ཡོད་རེད་བ། བར་བར་20ཙམ་རེ་ཡོང་དགོས་ད་ཁོ་ཡང་ཐོན་འགྲོ་དགོས་རེད་བ། དེ་འདྲ་དྲུག་པ་ཐོན་ཚར་སོང་ན་གྲྭ་ས་ལ་ཡང་བཏང་ཡོང་དགོས་རེད་བ། དེ་དང་ཅི་ནི་གྲྭ་ས་ལ་ཁ་ལ་ཡིན་ན་ཁོ་རང་ད་ལྟ་སློབ་སྦྱོང་ཅོ་དང་ཅོ་བཞིན་པའི་ནང་ན་ཡང་150ཙམ་ཡོད་རེད་ལ། གྲྭ་ས་གང་ག་ལ་དཔེ་150ཧ་ལམ་ན་200བཟུང་གི་ཡོད་འགྲོ། ད་གྲྭ་ས་གང་ག་བྱས་ས་ན། དེ་ནས་དེ་མ་ཡིན་པ་དེ་གྲྭ་ས་གང་ག་ཁོ་རང་ཚོ་ཡིན་ན་དེ་ནས་མ་ནས་སྐྱབས་མགོན་རིན་པོ་ཆེའི་བཀའ་ནང་བཞིན་གྱི་དེ་ནས་གྲྭ་ས་ལ་འགྲོ་ནས་གྲྭ་ས་ཁོ་རང་ལ་སྐྱིད་པོ་འདུག་དྲན་ནས་མ་བསྡད་ནས་དེ་ནས་སོ་སོ་ལུང་པ་ལ་འགྲོ་ཅེས་སོ་སོའི་གཞིས་དགོན་དེ་ཡར་རྒྱས་བཏང་དགོས་རེད་གསུང་བ་ནང་བཞིན་གྱི་དེ་ནས་ཁོ་རང་ཚོ་བང་རིམ་བང་རིམ་བྱས་ནས་ཡར་ཐོན་ཡོང་དུས་ཙམ་པ་ལ་དེ་ལི་ཀིར་དགོན་པ་ཁོ་རང་གི་གཟིར་ཁ་ག་འདྲ་ཞིག་ཡོད་ན་ད་འདི་བ་ལ་བྱང་ཆུབ་བྱེད་སྟངས་རེད། ཡིན་བླ་མ་ཁྲི་པ་བྱེད་སྟངས་རེད། དེ་ནས་འདི་བ་ལ་ཡར་སློབ་གྲྭ་དགེ་རྒན་བྱེད་སྟངས་རེད། དེ་ནས་ག་རེ་ཡིན་ན་ཅེས་སོགས་གང་ག་ཡི་ཁོ་རང་གྲྭ་ས་ནས་ཐོན་མཁན་གང་ག་ལ་ཡ་དེ་ནས་བཏང་ཡོང་གི་རེད་ལ། ད་ལྟའང་དེ་ནས་ནང་བཞིན་མུ་མཐུད་ནས་ཡར་འགྲོ་ཡ་དེ་འདྲ་རེད། མ་ཟད་དེ་ནས་དགེ་བཤེས་ཀྱི་གྲངས་ཐོ་འདྲ་བོ་ཞིག་ག་ལ། ཨོ་དགེ་བཤེས་ལ་ཆ་བཞག་ན་ཧ་ལམ་མ་བཅུ་གྲངས་ང་དགེ་བཤེས་ལྷ་རམས་པ་ཁོ་རང་བཅོས་ན་དཔེ་10་15ཙམ་ཡོད་རེད། དེ་ནས་དེ་རྒྱུད་སྨད་གྲྭ་ཚང་ན་དཔེ་དགེ་སྐོར་སྔགས་རམས་པ་བྱས་ནའང་དེ་ནས་700ཙམ་ཡོད་རེད། དེ་ནས་དཀའ་ཆེན་ལ་ཆ་བཞག་ནའང་700ཙམ་ཡོད་རེད། ད་ག་ནང་བཞིན་དེ་ནས་དགེ་བཤེས་ཡང་ཆུང་ཀ་ཟེར་ནས་ཅིག་ཡོང་གི་འདུག་ག་ལ། ལྷ་རམས་པ་མ་ཡིན་པ། འོ་དེ་འདྲ་ཡང་པ་ནས་དཔེ་15་20ཙམ་ཐོན་ས་རེད། ད་ལྟ་མུ་མཐུད་ནས་ཡང་ཐོན་ཡའང་མང་པོ་ཡོད་རེད། ད་ལྟ་ལོ་རེ་ལོ་རེ་བཞིན་དུ་ཡང་ཐོན་བཞིན་པ་རེད་ད་ལྟ། ལགས་སོ། ལ་དྭགས་སི་ནང་ང་སྤྱིར་བཏང་དགོན་པ་མ་ན་མང་པོ་ཞིག་ཡོད་དེ་ནོག་པ་ཧ་ལེ། ད་ཅི་ག་ཆོས་བརྒྱུད་ཆེན་པོ་བཞི་དགོན་སྡེ་ཁག་མ་མང་པོ་ཞིག་ཡོད་དེ་ནོག་ཧ་ལེ། སོང་པ་སང་དེ་དགོན་སྡེ་སོ་སོའི་དེ་སྦྱིན་བདག་སོ་སོ་འོང་ཙན་ཧ་ལེ། དེ་སོང་པ་སང་དེ་ཀླུ་འཁྱིལ་དགོན་པའི་ཁོངས་ལ་དེ་ནས་ཡང་སྦྱིན་བདག་ཁོ་རང་སོ་སོ་ཡོད་ཀྱག་ལེ། སོང་པ་སང་དམིགས་བསལ་ལི་དག་ས་ལ་དྭགས་སི་ཤམ་ཕྱོགས་པའི་ནང་ང་དེ་ནས་ཀླུ་འཁྱིལ་དགོན་པའི་སྦྱིན་བདག་མང་ཆེ་ཡོད་དེ་ནོག་ཧ་ལེ། དཔེར་ན་དག་ས་བ་སྒོ་ན་བཏང་སྐན་ཅིག་ད་ཨིན་ན་ཅི་ག་ནོག་བ་སྒོ་ན་བཏང་སྐན་ཅིག་ཀར་གིལ་ལི་ནང་ཝ་ཁ་མུལ་བེ་ཚག་པ་དེ་ནས་ཝ་ཁ་མུལ་བེ་དེ་གུན་ལ་དེ་ནས་ཀླུ་འཁྱིལ་དགོན་པའི་སྦྱིན་བདག་ཡོད་དེ་ནོག་ཧ་ལེ། སོང་པ་སང་ཨིན་ན་ཟུག་སྤྱིར་བཏང་ངི་གྲྭ་རྒྱུན་ཀླུ་འཁྱིལ་དགོན་པའི་གྲྭ་རྒྱུན་སྐྱོད་ཅེས་པོ་ད་ལ་དྭགས་སི་ཡུལ་སྣ་ཚོགས་ཤིག་ན་ཡོང་ཙན་ཧ་ལེ། ཟངས་དཀར་ནང་ཡོད་དེ་ནོག་དེ་ནས་གཞུང་འཁོར་ནང་ཡོད་དེ་ནོག་དེ་ན་ཙོགས་ལ་ཤམ་ཕྱོགས་ནང་ཡོད་དེ་ནོག་ཧ་ལེ། གྲྭ་རྒྱུན་སྐྱོད་ཅེས་སི་ཚིར་ཀའོ། སོང་པ་སང་མང་ཆེ་དེ་ནས་ད་ཀླུ་འཁྱིལ་དགོན་པ་དང་ཐག་ཉེ་ཡ་ད་སྔན་མའི་ཚིར་ཀ་ཅོ་ན་དང་དེ་ཡ་ད་ལ་ལྷ་མོ་ནོག་པ་ལེ། མོ་ཊོར་ཡོད་པ་སང་ག་ན་ག་རུ་སྐྱོད་ལྷ་མོ་ནོག་པ་ལེ། སོང་པ་སང་དེ་ཆ་ན་སྔན་མ་ད་ག་དགོན་པ་ནང་ཉེ་ཡ་ཡོད་ནང་དེ་ཡུལ་ལྗོངས་ཀུན་ན་དེ་ནས་གྲྭ་རྒྱུན་སྐྱོད་ཅེས་པོ་དེ་ནས་སྦྱིན་བདག་སུ་ཨིན་ནང་སྐྱོད་ཅེས་སི་སྔན་མ་སྲོལ་ཡོང་ཙན་ཡ་ལེ། ཨིན་ནང་དག་སའི་གནས་སྐབས་སི་ནང་མང་ཆེ་བ་དེ་ནས་རང་རང་དེ་ནས་སྦྱིན་བདག་ཁག་ན་དེ་ནས་དམིགས་བསལ་ལི་ཤམ་ཕྱོགས་ཁག་ན་དེ་ནས་གྲྭ་རྒྱུན་སྐྱོད་ཅེས་པོ་མང་ང་རེ་ཡོད་དེ་ནོག་ཧ་ལེ། གྲྭ་རྒྱུན་སྐྱོད་ཅེས་ཡ་ཟུག་པོ་ལེ་ག་ས་ལེ། འོ་དེ་ནོག་ཧ་ལེ། དེ་ནས་ཡང་དེ་ཅིག་ཅིག་གི་ས་ཆའི་སྐོར་ཧ་ལེ། ད་ས་ཆའི་སྐོར་བོ་ལ་ལྟོས་ནོག་ཡ་ལེ། ཀླུ་འཁྱིལ་དགོན་པའི་ཅིག་གི་ན་ཀླུ་འཁྱིལ་དགོན་པའི་ཁོངས་ལ་ས་ཆ་མ་མང་པོ་ཞིག་ཡོད་ཀྱག་དཔེར་ན་གླེ་ན་བཏང་སྐན་ཅིག་ཡང་དག་སི་ཙོགས་ལ་ནོག་ཝ་ཁ་མུལ་བེ་ཚག་པ་ཤམ་ཕྱོགས་སུ་གང་མེ་ན་ས་ཀྱད་ཡོད་ཀྱག་ཧ་ལེ། སོང་པ་སང་ཨི་ས་ཀྱད་པོ་ཚང་མ་དེ་ནས་སྔན་ལ་ངས་ཞུས་ཁན་ནང་བཞིན་ལ་ཀླུ་འཁྱིལ་དགོན་པའི་དགོན་བདག་དེ་ནས་སྐྱབས་རྗེ་མངའ་རིས་རིན་པོ་ཆེ་སྐུ་ཕྲེང་རིམ་བྱོན་བཞུགས་ཏེ་ནོག་པ་ཧ་ལེ། སོང་པ་སང་ཁོང་ངི་མཚན་ཐོག་ག་ཨི་ས་ཀྱད་པོ་ཡོངས་རྫོགས་ཡོད་དེ་ནོག་ཡ་ལེ། སྐྱོད་ད་ལེ། ས་ཀྱད་ཡོངས་རྫོགས་རིན་པོ་ཆེའི་མཚན་ཐོག་ག་ཡོད་དེ་ནོག་དེ་ནས་གཞུང་གི་ཡིག་ཆ་ཁག་ག་ནས་ན་ལྟོས་ཞུས་ཏེ་ཡོང་ཙན་ལེ། སྐུ་ཞབས་མངའ་རིས་ཚང་ཞུས་ཏེ། ཧ་ལེ་སྐུ་ཞབས་མངའ་རིས་ཚང་ཞུས་ཏེ་ཁོང་ངི་མཚན་ཐོག་ག་ཨི་ཀླུ་འཁྱིལ་དགོན་པའི་ཙམ་ཞིག་ས་ཀྱད་ཡོད་ཁན་པོ་ཚང་མ་དེ་ནས་རིན་པོ་ཆེའི་མཚན་ཐོག་ག་ཡོད་དེ་ནོག་ཧ་ལེ། སོང་པ་སང་ད་དགོན་པའི་ཡོང་ཁུངས་པོ་ད་ཨི་ས་གཞི་ཚང་མ་ནོག་ཡ་ལེ། གཅིག་ད་དགོན་པ་ཁོ་རང་ངི་དེ་ནས་རང་འབད་མཛད་དེ་དགོན་པའི་ཕྱག་ལས་མཛད་དེ་དེ་ནས་ཨིན་ན་དཔེར་ན་གཉེར་པ་ཡོང་ཙན་ཀླུ་འཁྱིལ་དགོན་པའི་ཨི་ཀ་དགོན་པའི་ཕྱག་མཛོད་ཧ་ལེ་ས་གཞི་བ་རྒྱས་མཛད་ཁན་ནི་ཕྱག་མཛོད་ཡོང་ཙན་ཁོང་ངི་ས་གཞི་གུན་བ་རྒྱས་མཛད་དེ་དེ་ཀ་ན་ཡོང་ཁུངས་ཤིག་གཅིག་ལྟོས་ཡོང་ནོག་ཡ་ལེ། གཅིག་གཉིས་པ་དེ་ནས་ཡུལ་སོ་སོའི་ནང་ང་དེ་ནས་དགོན་པའི་ས་གཞི་ས་ཞིང་མང་པོ་ཞིག་དེ་ནས་གྲོང་པ་གུན་ལ་ཅི་ག་ཅོས་བཏང་སྟེ་ཡོད་ཀྱག་ཡ་ལེ། དེ་ཀ་ན་ཤས་ཡོང་ནོག་ད་ལེ། དེ་ཡོང་འབབ་སི་ཁུངས་ན་དེ་ནས་ཁོ་རང་གཞུང་གི་ཚིར་ཀ་ནང་བཞིན་གྱི་ཀ་དེ་ནས་དགོན་པ་ཤས་ཟེར་ཏེ་ཡོང་ཁུངས་ཤིག་སྐྱོད་ཅིག་ཡོད་ཀྱག་ཧ་ལེ། རྒན་ཚེ་རིང་ཆོས་འཕེལ་ལགས་ཀྱིས་དགོན་པའི་གྲྭ་རྒྱུན་ཡུལ་གང་དང་གང་ནས་ཕེབས་ཀྱི་ཡོད་མེད་དང་། དགོན་པའི་དགེ་འདུན་པའི་འཚོ་བའི་རྟེན་གཞི་གཙོ་བོ་གང་ཆགས་ཀྱི་ཡོད་མེད་ལས་འཕྲོས་པའི་ལོ་རྒྱུས་ངོ་སྤྲོད་གནང་དོན། ལ་དྭགས་ཀྱི་དགོན་པ་སོ་སོར་སྦྱིན་བདག་སོ་སོ་ཡོད་པ་རེད། ཀླུ་འཁྱིལ་དགོན་ལ་མཚོན་ན་བ་སྒོ་ཡུལ་ནས་དཀར་འཁྱིལ་ལ་མ་ཐུག་བར་སྦྱིན་བདག་མང་ཉུང་རེ་ཡོད་པ་རེད། གྲྭ་རྒྱུན་ཡོང་སྟངས་ལ་མཚོན་ན། སྤྱིར་ལ་དྭགས་ཀྱི་ཤམ་སྟོད་གཞུང་གསུམ་སོགས་ཚང་མ་ནས་ཡོང་སྲོལ་ཡོད་ནའང་གཙོ་བོ་ཤམ་ཕྱོགས་དང་། དེའི་ནང་ནས་དགོན་པ་དང་ཐག་ཉེར་ཆགས་པའི་ཡུལ་ལུང་རྣམས་རེད། དགོན་གཞིས་ལ་མཚོན་ནའང་གླེ་ནས་དཀར་འཁྱིལ་ལ་མ་ཐུག་བར་ཡོད། དགོན་གཞིས་རྣམས་ཀྱང་སྐྱབས་རྗེ་མངའ་རིས་རིན་པོ་ཆེ་སྐུ་ཕྲེང་ན་རིམ་གྱི་མཚན་ཐོག་ལ་ཡོད་པ་ཞིག་ཆགས་ཡོད། གཞུང་འབྲེལ་ཁྲིམས་མཐུན་གྱི་ཡིག་ཆའི་ནང་སྐུ་ཞབས་མངའ་རིས་ཚང་ཞེས་འཁོད་ཡོད། དགོན་པའི་ས་གཞིས་དེ་དག་ནི་དགེ་འདུན་པའི་འཚོ་བའི་ཡོང་ཁུངས་གཙོ་བོ་དེ་ཆགས་ཡོད། ས་གཞི་དང་འབྲེལ་ཏེ་བདེན་པ་རང་ག་ཟུག་ངས་སྔོན་ལ་ཞུས་ཁན་ནང་བཞིན་ལ་སྐྱབས་རྗེ་མངའ་རིས་རིན་པོ་ཆེ་དེ་ནས་སྐུ་ཕྲེང་རིམ་བྱོན་དེ་ནས་ཀླུ་འཁྱིལ་དགོན་པའི་དགོན་བདག་བཞུགས་པ་སང་དེ་ནས་དག་ས་དེ་ནས་སྐུ་ཕྲེང་13པ་སྐྱབས་རྗེ་མངའ་རིས་རིན་པོ་ཆེ་དེ་ནས་བསྟན་འཛིན་ཆོས་རྒྱལ་དཔལ་བཟང་པོ་མཆོག་བདེན་པ་རང་ཀླུ་འཁྱིལ་དགོན་པའི་ནང་ཡང་ན་སྤྱིར་བཏང་ངི་རྡ་རམ་ས་ལ་མང་ཆེ་བཞུགས་ས་མཛད་ད་ནོག་ཧ་ལེ། ཨིན་ནའང་ལ་དྭགས་ལ་ཕེབས་ས་མཛད་དེ་ཡང་ནང་ཡང་ཕེབས་ས་མཛད་དེ་དེ་ནས་དགོན་པའི་དགེ་འདུན་པ་གུན་ལ་ཡང་ནང་ཡང་དེ་ནས་བསླབ་པ་སློབ་གཉེར་མཛད་ཅེས་དགོན་པའི་སྒྲིག་ཁྲིམས་རྒྱལ་ལ་ཅོ་ཅེས་ནང་དེ་ཚང་མའི་སྐོར་ལ་བཀའ་སློབ་ཡང་སེ་ཡང་སེ་དེ་ནས་སལ་ལ་མཛད་ད་ནོག་ཧ་ལེ། སོང་པ་སང་གཅིག་དེ་ན་བཀའ་དྲིན་ལ་བདེན་པ་རང་ཀླུ་འཁྱིལ་དགོན་པའི་ད་སྒྲིག་ལམ་ཙོགས་ཤིག་ཡར་རྒྱས་མ་སྒྲིག་ལམ་ཙོགས་ཤིག་སོང་སྟེ་ཡོད་ད་ནོག་ཧ་ལེ། གཅིག་གཉིས་པ་དེ་ནས་མངའ་རིས་རིན་པོ་ཆེ་མཛད་འཕྲིན་མ་ཆེན་མོ་ཅིག་ཅིག་སྤྲོ་ནོག་ཧ་ལེ། ན་ནིང་2018འི་ལོ་ལ་ཧ་ལེ། ཏེ་ནེ་ག་ཟུག་ག་དག་ས་ངས་སྔོན་ལ་ཞུས་ཁན་ནང་བཞིན་ལ་དགོན་པའི་ས་ཀྱད་པོ་ཚང་མ་ཏེ་ནེ་གྲོང་པ་ངོ་ནེ་སྦ་ད་ནོག་པ་ཧ་ལེ། ཏེ་ཀ་ན་ཤད་ཡོང་ང་ནོག་ཅིག། ཏེ་ནེ་དམིགས་བསལ་ལི་དག་ས་ཨི་རང་དུམ་མི་ས་ཀྱད་ཨིན་ནོག་པ་ཧ་ལེ། རང་དུམ་མི་ས་ཀྱད་པོ་ཚང་མ་རང་ཅི་ག་རང་དུམ་དགོན་པའི་ཨ་ཟུག་པོ་ཚང་མ་ཏེ་ནེ་སྐྱབས་རྗེ་མངའ་རིས་རིན་པོ་ཆེ་མཚན་ཐོག་ག་ཡོད་པ་སང་། ཏེ་ནེ་གྲོང་པའི་ཏེ་ན་ཉེ་འཁོར་ལ་ཡོད་ཁན་ནི་གྲོང་པ་བོ་ནི་ལས་ཅོ་ཅེས་མེད་ནེ་ཡ་ལེ། དགོན་པ་ཞབས་ཕྱི་ཞུ་ཅེས་མེད་ནེ་ཁོང་ངི་མིང་ངི་ཀ་མ་ན་ས་ཀྱད་མ་ན་མེད་ཀྱག་ཡ་ལེ། ཏེ་མེད་ཁན་བོ་བཞག་སྟེ་ཏེ་ནེ་གཞུང་ངི་ཚིར་ཁ་ནང་བཞིན་ལ་ཁོང་ལ་ད་གཞུང་ངི་ཡིག་ཆ་ཏེ་ནེ་གྲོང་པ་སོ་སོའི་ཡིག་ཆ་ཅོ་ཅེས་སི་ཕི་ཡ་མ་དཀའ་ངལ་ཆེན་མོ་ཞིག་ཏེ་ཡོད་དེ་ནོག་ཡ་ལེ། ཏེ་ཡོད་པ་སང་ཏེ་དཀའ་ངལ་གུན་ལ་གཟིགས་ས་མཛད་དེ་ཏེ་མངའ་རིས་རིན་པོ་ཆེ་སྐུ་མདུན་ན་ནིང་2018འི་ལོ་ལ་ཏེ་ནེ་རང་དུམ་མི་ཏེ་ནེ་ས་ཀྱད་དི་རིན་པོ་ཆེ་མཚན་ཐོག་ཡོད་ཁན་ནི་ས་ཀྱད་དི་ཐོག་ན་ཏེ་ནེ་གྲོང་པ་སོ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 ་གསོལ་རས་སི་ཚུལ་ལ་མ་ན་རང་ཐག་ཆོད་པ་མཛད་དེ་ཏེ་ནེ་གྲོང་པ་སོ་སོ་སྒོ་སེ་སལ་ལ་མཛད་དེ་ནོག་ཧ་ལེ། སོང་པ་སང་བདེན་པ་རང་ཡུ་མ་ན་རིན་པོ་ཆེ་མཛད་འཕྲིན་མ་ཆེན་མོ་ཞིག་ཨིན་ནོག་ཧ་ལེ། ཏེ་ན་ཀ་ནལ་ཁ་ཅིག་རིག་གི་ཏེ་ནེ་ཏེ་གྲོང་པ་གུན་ལ་སལ་ལ་མཛད་དེ་ནོག། སོང་པ་སང་སྔན་ལ་ཁོང་ངི་མིང་ངི་ཀ་ཏེ་གྲོང་པ་གུན་ནི་རང་དུམ་ནང་ཉེ་འཁོར་ལ་ཡོད་ཁན་གྲོང་པ་གུན་ལ་རང་ངི་མིང་ཐོག་ག་རང་ཐག་ཆོད་པ་ས་ཀྱད་མ་ན་མེད་ཀྱག། དགོན་པའི་མིང་ནེ་ཧ་ལེ། སོང་པ་སང་མངའ་རིས་རིན་པོ་ཆེ་ན་ནིང་2018འི་ནང་འོ་ཏེ་ས་ཀྱད་འོ་ཏེ་དགོན་པའི་རིན་པོ་ཆེ་ཁོང་སི་ས་ཀྱད་ཏེ་ཀ་ན་གྲོང་པ་ཚང་མ་ལ་ཏེ་ནེ་གསོལ་རས་སི་ཚུལ་ལ་སྒོ་སེ་སལ་ལ་མཛད་དེ་ཏེ་བདེན་པ་རང་མ་རིན་པོ་ཆེ་མཛད་པ་མ་རྩ་ཅན་ཅིག་གི་ཏེ་ཅིག་འོ་ཏེའང་ཅིག་ག་ནོག་ཧ་ལེ། སོང་པ་སང་གཞན་པ་ཀི་ཏེ་ནེ་ཡོང་ཁུངས་ནང་གྲྭ་རྒྱུན་སྐྱོད་ཅེས་སི་ཚིར་ཁ་ཙོགས་པོ་ཏེ་ནེ་དག་སི་ཏེ་ན་ཙོགས་ཤིག་ཨ་ཟུག་ཞིག་ཨིན་ནོག་ཧ་ལེ། མདོར་བསྡུས་ཙམ་ཞིག། མཁན་ཚེ་རིང་ཆོས་འཕེལ་ལགས་ཀྱིས་མུ་མཐུད་ནས་ལོ་རྒྱུས་ངོ་སྤྲོད་གནང་དོན། ཀླུ་དཀྱིལ་དགོན་པར་མཚོན་ན་ད་ལྟ་འཚོ་ཞིང་གཞེས་པའི་སྐྱབས་རྗེ་མངའ་རིས་རིན་པོ་ཆེ་ལ་དྭགས་ཀླུ་དཀྱིལ་དུ་ཡང་ཡང་ཕེབས་ནས་དགེ་འདུན་པའི་བསླབ་པ་སློབ་གཉེར་དང་། སྒྲིག་ལམ་ཀུན་སྤྱོད་སོགས་ལ་ལམ་སྟོན་ཡང་ཡང་མཛད་པའི་ཐུགས་རྗེ་ལས། དགོན་པ་སྔར་ལས་ཡར་རྒྱས་མང་བ་དང་། ལྷག་དོན་ཁོང་གི་མཛད་པ་དུ་མ་ཡོད་པ་ལས་ཤིན་ཏུ་ངོ་མཚར་ཆེ་བ་གཅིག་ནི། སྤྱི་ལོ་2018ལོར་རང་དུམ་ན་ཡོད་པའི་སྐྱབས་རྗེ་མངའ་རིས་རིན་པོ་ཆེའི་མཚན་ཐོག་ལ་ཡོད་པའི་དགོན་པའི་ས་ཆ་རྣམས་མི་མང་དཀྱུས་མ་ཚོར་གསོལ་རས་ཀྱི་ཚུལ་དུ་གནང་ཡོད། སྔོན་ཆད་མི་མང་དེ་དག་གིས་དགོན་པའི་ས་ཆར་སྟོན་ཐོག་བཏབ་ནས་དགོན་ཁྲལ་ཕུལ་གྱི་ཡོད། ཁོང་ཚོར་རང་ལ་དབང་བའི་ས་ཞིང་ཅི་ཡང་མེད། རིན་པོ་ཆེ་ནས་དཀའ་ངལ་དེ་དག་ལ་དགོངས་ནས་ཐུགས་ཐག་ཆོད་པོའི་ངང་ནས་ས་ཞིང་མི་མང་ལ་བསྩལ་ཡོད། ཨི་ཅིག་ག་ཆགས་རབས་སི་སྐོར་ལ་སྔན་ལ་སུའི་ཕྱག་བཏབ་པ་ད་ཟེར་མཁན་པོ་སྔན་ལ་ཞུས་ཏེ་ནོག་པ་ལེ། སོང་པ་སང་གོ་མ་བཀའ་གདམས་པའི་དགོན་པའི་ཚུལ་ལ་ཕྱག་བཏབ་པ་ད་ཀྱག་ཏེ་ནེ་ཅིག་ག་གྲུབ་དབང་ཆོས་རྗེ་བླ་མ་གྲུབ་དབང་ཆོས་རྗེ་ས་ལེ། སོང་པ་ཏེ་དུས་ལ་ཏེ་ནེ་བདེན་པ་རང་གྲྭ་རྒྱུན་ཕེབས་ཤེས་སི་སྲོལ་ཅིག་ཏེ་དུས་ལ་ཨིན་ན་ཏེ་ནེ་འོ་ཏེ་གསང་ཕུ་ཕེབས་ཤེས་སི་སྲོལ་ཅིག་ཡོད་ཏེ་འདུག་པ་ལེ། ད་སོང་པ་སང་ཏེ་དབུས་སི་གདན་ས་ཆེན་པོ་དྲུག་མ་གཏོགས་ཏེ་དུས་ལ་ཅིག་ག་མེད་པ་ནོག། ཅི་ཡ་ཡོད་ན་དག་སི་སེ་འབྲས་དགའ་གསུམ་དང་ཚང་མ་ཏེ་ཙ་ན་ཕྱག་མ་བཏབ་པ་ནོག་པ་ལེ། སོང་པ་སང་ཕྱིས་སུ་ཏེ་ནེ་དགེ་ལྡན་པའི་བསྟན་པ་དབུ་འཛུགས་སྐྱོད་ད་ཅིག་ཏེ་ནེ་ཨི་གདན་ས་ཆེན་པོ་གུན་ཏེ་ནེ་གཞི་ན་འགོ་འཛུགས་སྐྱོད་དེ་ནོག་པ་ལེ། སོང་པ་སང་ཏེ་ནེ་སྟིང་ན་ཏེ་ནེ་ཀླུ་དཀྱིལ་དགོན་པ་ན་གྲྭ་རྒྱུན་གུན་དམིགས་བསལ་ལི་ཅིག་ག་སྐྱོད་ཅེས་སི་སྲོལ་བོ་ཡོད་ཏེ་འདུག་པ། མང་ཆེ་བཀྲ་ཤིས་ལྷུན་པོ་ཕེབས་ཤེས་སི་སྲོལ་ཅིག་ཡོད་ཏེ་འདུག་ཧ་ལེ། ཅིག་གཉིས་པ་ཏེ་ན་ཙོགས་ལ་འབྲས་སྤུངས་ཕེབས་ཤེས་སི་སྲོལ་ཡོད་ཏེ་འདུག་ཧ་ལེ། ཏེ་ན་ཙོགས་ལ་ལྷ་ས་རྒྱུད་དེ་ཆོས་སྡེ་ཡོད་ཏེ་འདུག་པ། སོང་པ་སང་ཏེ་རང་ཕེབས་ཤེས་སི་སྲོལ་བོ་ཡོད་ཏེ་འདུག་ལེ། སྐྱོད་པ་སང་དག་སི་ཡིག་ཆ་གུན་ནི་ནང་ང་ཏང་ཛ་ཞིག་གཟིགས་ས་ཅིག་ད་མང་ཆེ་ཨིན་ན་གསུམ་པོ་ལ་ཏེ་ནེ་གྲྭ་རྒྱུན་གུན་ཕེབས་ས་མཛད་དེ་ཏེ་རུ་མདོ་སྔགས་ཀྱི་ཆོས་ལ་ཏེ་ནེ་ཕྱག་ལེན་ཉམས་ལེན་གུན་ཅིག་ག་མཛད་ཅེས་དང་ཏེ་ནེ་འབྲས་སྤུངས་སྐྱོད་དེ་གཞུང་བཀའ་པོད་ལྔ་སློབ་སྦྱོང་མཛད་ཅེས་སི་ཏེ་ཙོགས་མཛད་དེ་ཏེ་ནེ་མཛད་མཁན་བོ་ཏེ་ནེ་ཨི་ཡིག་ཆ་ཁག་ན་གསལ་འདུག་ལེ། ཏེ་རུ་སྐྱོད་དེ་ཏེ་ནེ་དགེ་བཤེས་སལ་མཁན་ནང་འདུག། ཏེ་ན་ཙོགས་ལ་དཀའ་ཆེན་སལ་མཁན་ནང་འདུག། ཏེ་ན་ཚོགས་རྫོགས་པ་སལ་མཁན་ནང་འདུག། ཅི་ཡ་ཞུ་ན་དག་ས་ཡིག་ཆ་ཁག་ན་ཏེ་འོང་ཏེ་དཀའ་ཆེན་ཕ་ལན་ཅིག་དཀའ་ཆེན་མཐར་ཕྱིན་ཟེར་ར་ཙོགས་ཚོགས་རྫོགས་ཕ་ལན་ཅིག་ཟེར་ར་ཙོགས་ཏེ་མཚན་གུན་མཚན་ནང་མཉམ་པོ་འོ་ཏེ་ཅིག་ག་གུན་བཀོད་དེ་ཡོང་འདུག་ལེ། སོང་པ་སང་ཏེ་གུན་ལ་ལྟ་ཅིག་ཏེ་ཆོས་སྡེ་གསུམ་པའི་ནང་མང་ཆེ་ཕེབས་མཁན་ནི་སྲོལ་ཙོགས་པོ་ཡོད་ཏེ་འདུག་ཡ་ལེ། ཏེ་དུས་པའི་ནང་ག་ས་ཇོ། གཤམ་ལ་རྒན་ལགས་ཀྱིས་བོད་ལ་དུས་འགྱུར་གྱི་སྔ་ཕྱིར་དགོན་འདིའི་དགེ་འདུན་པ་བསླབ་པ་སློབ་གཉེར་གྱི་གནས་སྟངས་ངོ་སྤྲོད་གནང་དོན། དགོན་པ་འདི་ཕྱག་བཏབ་མཁན་གྲུབ་དབང་ཆོས་རྗེའི་དུས་ནས་དགེ་འདུན་པ་བོད་ལ་སློབ་གཉེར་ལ་ཕེབས་སྲོལ་ཡོད་པ་འདྲ། དེ་དུས་སེ་འབྲས་དགའ་སོགས་མེད་པས་བཀའ་གདམས་པའི་གདན་ས་དྲུག་གང་རུང་ལ་ཕེབས་ཀྱི་ཡོད་འདུག། ཕྱིས་སུ་རི་བོ་དགེ་ལྡན་པ་དར་རྗེས། ཀླུ་དཀྱིལ་དགོན་གྱི་དགེ་འདུན་ཕལ་ཆེ་བ་གཙང་གི་བཀྲ་ཤིས་ལྷུན་པོ་དང་། དབུས་ཀྱི་འབྲས་སྤུངས་སུ་ཕེབས་སྲོལ་ཡོད་པ་ཡིག་ལམ་ཁག་ན་གསལ། ལ་དྭགས་རྒྱལ་པོ་དེ་ནི་གྲགས་པ་འབུམ་ལྡེ་བཞུགས་ཏེ་ནོག་པ་ལེ། རྒྱལ་པོ་གྲགས་པ་འབུམ་ལྡེ་དང་ཁོང་སྲས་བློ་གྲོས་མཆོག་ལྡན་བཞུགས་ཏེ་ནོག་པ། སོང་པ་སང་ད་ཅི་ངས་ཞུས་ཁན་ནང་བཞིན་ལ་ཀླུ་དཀྱིལ་དགོན་པ་རྒྱལ་པོ་བློ་གྲོས་མཆོག་ལྡན་ནི་སྐབས་ལ་ཕྱག་བཏབ་པ་མཛད་ཀྱག་ཞུས་ཏེ་ནོག་པ་ལེ། དེ་དུས་ལ་བླ་མ་ལྷ་དབང་ཆོས་རྗེས་ཕྱག་བཏབ་པ་མཛད་དེ་ནོག་པ། སོང་པ་སང་ཁོང་ཡབ་སྲས་གཉིས་ཀའི་དུས་ལ། གྲགས་པ་འབུམ་ལྡེ་དང་ཁོང་གི་སྲས་བློ་གྲོས་མཆོག་ལྡན་ནི་དུས་སྐབས་པའི་ནང་བདེན་པ་རང་ཨི་ལ་དྭགས་ཡུལ་ལྗོངས་སི་ནང་རི་བོ་དགེ་ལྡན་པའི་བསྟན་པ་མ་ན་ཤུ་དེ་དུས་པའི་ནང་དར་ཁན་ཡིན་ཅེས་ཟུག་པ་ལེ། ཅི་ཡ་ཞུ་ན་ཅིག་ད་དེ་ནས་དག་ས་ལ་དྭགས་སི་ཡང་མཁས་པ་ཆེན་པོ་དེ་ནས་སྐུ་གཤེགས་ཨ་བ་བཀྲ་ཤིས་རབ་རྒྱས་སི་ལོ་རྒྱུས་ཤིག་རྒྱལ་རབས་ཤིག་བརྩམས་མ་མཛད་དེ་ནོག་ཧ་ལེ། དེ་ནང་ཁོང་མོལ་ཅེས་ལ་དེ་ནས་རྗེ་རིན་པོ་ཆེ་དེ་ནས་དེ་ཡ་ཟུག་ཞིག་ཅིག་ལུང་བསྟན་ཅིག་ཡ་ཟུག་ཞིག་ཅིག་གི་ཐུགས་ཐག་ཅིག་སལ་ཁག་ཞུ་རུག་དེ་རྒྱལ་པོ་གྲགས་པ་འབུམ་ལྡེ་ཧ་ལེ། ཅི་ཡ་ཞུ་ན་གལ་ཏེ་ཉེ་རང་ཟི་རྒྱལ་བ་བྱམས་པ་མགོན་པོའི་སྐུ་བརྙན་ཅིག་བཞེངས་ཏེ་ཕྱོགས་བཞི་ཡ་དེ་ནས་ཐུགས་ཀྱི་རྟེན་མཆོད་རྟེན་བཞེངས་ང་མཛད་ན་བདེན་པ་རང་ཞི་བདེ་ཡོང་ཅེས་དང་། སངས་རྒྱས་བསྟན་པའི་བདེན་པ་རང་དོན་མ་རྒྱ་ཆེན་པོ་ཞིག་སྒྲུབ་ཅེས་སི་ཕན་ཐོགས་འདུག་གསུང་ང་མཛད་ཁན་བོ་ལ་བརྟེན་ཏེ་དག་ས་ཅི་ག་ནོག་པ་གཏིང་མོ་སྒང་རྒྱལ་བ་བྱམས་པ་མགོན་པོའི་འདྲ་སྐུ་མ་ཆེན་མོ་ཞིག་བཞེངས་སུ་ད་ལེ། སོང་པ་སང་འོ་དེ་ཙ་ན་ད་རྒྱལ་པོ་དང་དེ་ནས་རྗེ་རིན་པོ་ཆེ་གི་ནང་འབྲེལ་བ་བྱུང་ཁན་ནི་ཨ་ཟུག་ཙོགས་པོ་དེ་ག་ན་སྐྱོད་དུ་བ་ལེ། གཅིག་གཉིས་པ། དེ་ན་ཅིག་རྒྱལ་པོ་གྲགས་པ་འབུམ་ལྡེ་དང་ཅིག་གི་དུས་ལ་བློ་གྲོས་མཆོག་ལྡན་ནི་དུས་སྐབས་པའི་ནང་ང་ག་ཟུག་བ་ད་ཅི་ཞུས་ཁན་ནང་བཞིན་ལ་ཨི་ཀླུ་དཀྱིལ་དགོན་པ་ཕྱག་བཏབ་པ་མཛད་ཏོག། དེ་ན་ཙོགས་ལ་སྤི་ཏི་དགོན་པའང་ཕྱག་བཏབ་པ་མཛད་ཏོག། དེ་ན་ཙོགས་ལ་དེ་ནས་བྱང་ཆེན་ཤེས་རབ་བཟང་པོ་ཕེབས་ས་མཛད་དེ་ཧ་ལེ། དེ་ནས་སྟག་མོ་ཅིག་དགོན་པ་བཏབ་པ་མཛད་ཏོག་ཧ་ལེ། དེ་ན་ཙོགས་ལ་བདེ་སྐྱིད་དགོན་པའང་ཕྱག་བཏབ་པ་མཛད་ཏོག། སོང་པ་སང་དེ་དུས་སྐབས་པའི་ནང་ང་བདེན་པ་རང་རི་བོ་དགེ་ལྡན་པའི་མ་ན་ད་ཅིག་ག་བསྟན་པ་མ་ན་ལ་དྭགས་སི་ནང་དབུ་བརྙེས་ཁན་ཟེར་ནང་ད་ཡར་རྒྱས་ཆ་ཅེས་ཟེར་ནང་དེ་མ་ན་ཤུགས་ཆེ་རིག་ཅིག་ག་སྐྱོད་ཁན་དེ་ན་ཕར་ལ་ཅིག་ག་སྐྱོད་ཁན་ཙོགས་ཅིག་གི་མངོན་འདུག་ཧ་ལེ། གཤམ་ལ་ལ་དྭགས་ཕྱོགས་སུ་རི་བོ་དགེ་ལྡན་པའི་བསྟན་པ་དང་འབྲེལ་འདྲིས་ཆེན་པོ་བྱུང་བའི་མར་ཡུལ་གྱི་རྒྱལ་པོ་སུ་དང་སུ་བྱུང་ཡོད་དམ། འབྲེལ་བ་བྱུང་བའི་བརྒྱུད་རིམ་ལས་རི་བོ་དགེ་ལྡན་པའི་བསྟན་པ་འཕེལ་རྒྱས་ལ་ཤུགས་རྐྱེན་ཇི་ཙམ་ཐེབས་ཡོད་མེད་ལས་འཕྲོས་ཏེ་རྒན་ཚེ་རིང་ཆོས་འཕེལ་ལགས་ཀྱིས་ངོ་སྤྲོད་གནང་དོན། བོད་ཡུལ་དུ་ཤར་རྒྱལ་བ་ཙོང་ཁ་པ་བློ་བཟང་གྲགས་པ་བཞུགས་པའི་སྐབས། ལ་དྭགས་སུ་རྒྱལ་པོ་གྲགས་པ་འབུམ་ལྡེས་སྲིད་དབང་བཟུང་བའི་སྐབས་ཡིན། རྒྱལ་པོ་གྲགས་པ་འབུམ་ལྡེ་དང་བླ་མ་ཙོང་ཁ་པ་ཆེན་པོ་བློ་བཟང་གྲགས་པ་གཉིས་ཀྱི་དབར་ལ་འབྲེལ་བ་བྱུང་ཡོད་སྲོལ་འདུག། ད་ལྟ་སྤི་ཏི་དགོན་པ་དང་ཁྲིག་རྩེ་དགོན་པ། སྟག་མོ་ལྷ་ཁང་སེར་པོ་སོགས་དགེ་ལྡན་ལུགས་བཟང་གི་དགོན་པ་དང་ལྷ་ཁང་རྣམས་ཀྱི་སྦྱིན་བདག་ཀྱང་རྒྱལ་པོ་གྲགས་པ་འབུམ་ལྡེས་མཛད་པར་གྲགས། མ་ཟད་རྒྱལ་པོ་གྲགས་པ་འབུམ་ལྡེའི་སྲས་བློ་གྲོས་མཆོག་ལྡན་གྱི་སྐབས་སུ་ཡང་རི་བོ་དགེ་ལྡན་པ་ལ་དྭགས་སུ་དར་རྒྱས་བྱུང་འདུག། རྒྱལ་བ་བྱམས་པ་མགོན་པོའི་སྐུ་བརྙན་ཅིག་ག་བཞེངས་ཏེ་ནོག་པ། སི་མེན་ལ་བཞེངས་ཏེ་ནོག་ཧ་ལེ། སོང་པ་སང་དེ་དུས་ལ་བཞེངས་ཏེ་དག་ས་སང་ལོ་ད་མ་ན་བན་ཆེ་20ཞིག་ཆེ་ད་ཅིག་ཆ་ནོག། 1993མི་ནང་དབུ་འཛུགས་མཛད་དེ་ནོག་ཡ་ལེ། 1993མི་ནང་དེ་དུས་ལ་དེ་ནི་དགོན་པ་གསར་བཞེངས་ཚོགས་པ་ཞུས་ཏེ་དེ་ནི་ཚོགས་པ་ཞིག་ཀ་བོའི་དབུ་འཛིན་ཚོགས་པ་ལ་དགེ་བློ་བཟང་ནོར་བུ་དམག་དཔོན་བཞུགས་སེ་ཡོད་པིན་ཧ་ལེ། སོང་པ་སང་ཁོང་གི་དབུ་འཛིན་ནི་ནང་ང་བྱམས་པ་གསར་བཞེངས་ཚོགས་པ་དེ་དང་མཉམ་པོ་དེ་ནི་དགོན་པ་དང་ཡང་ཚང་མའི་རོགས་དང་སྦྱིན་བདག་ཚང་མས་ལ་དྭགས་སི་ཡུལ་ཕན་ཚུན་ནི་སྦྱིན་བདག་ཚང་མས་རོགས་མཛད་མཁན་པོ་ལ་བརྟེན་ཏེ་དེ་ནི་1993མི་ནང་ང་རྒྱལ་བ་བྱམས་པ་མགོན་པོའི་སྐུ་བརྙན་བཞེངས་ཅེས་དབུ་འཛུགས་སྐྱོད་དོ་ཧ་ལེ། སོང་པ་སང་དེ་ཙ་ན་ཟབ་ཆོས་མཛད་ཅེས་སི་ཕི་ཡ་དེ་དུས་ལ་དེ་ནི་སྐྱབས་རྗེ་ལྕང་རྩེ་ཆོས་རྗེ་རི་རྫོང་སྲས་རིན་པོ་ཆེ་མཆོག་ཨི་ཀ་ཕེབས་ས་མཛད་དེ་དེ་ནི་ཨི་ཀ་ཟབ་ཆོས་མཛད་ཅེས་དབུ་འཛུགས་མཛད་དོ་ཧ་ལེ། གཅིག་གཉིས་པ། 97ནི་ནང་ང་དེ་ནི་བྱམས་པ་གསར་བཞེངས་ལེགས་པར་གྲུབ་སྟེ་བདེན་པ་རང་དེ་ཀ་མ་ན་ཅིག་ག་དགོན་ཕན་ཚུན་ནི་དགེ་འདུན་ཚང་མ་དཔེར་ན་ཁྲིག་སེ་དགོན་པ་སྤི་ཏུག་དགོན་པ་རི་རྫོང་དགོན་པ་དེ་ན་ཙོགས་ལི་ཀིར་དགོན་པ་ ཚང་མ་ཞལ་འཛོམས་སྐྱོད་དེ་མ་རབ་གནས་རྒྱས་པ་ཕུལ་ལ་མཛད་དོ་ཧ་ལེ། རྒྱས་པ་ཕུལ་ལ་མཛད་དེ་ཏེ་ནེ་1998འི་ལོ་ལ་ཧ་ལེ། ཏེ་ནེ་ཀླུ་དཀྱིལ་དགོན་པའི་དགོན་བདག་ཏེ་ནེ་སྐྱབས་རྗེ་མངའ་རིས་རིན་པོ་ཆེ་དཔལ་བཟང་པོ་མཆོག་དང་ཏེ་ནེ་དབུ་ཆོས་ལྷན་རྒྱས་དགེ་འདུན་ལྷན་རྒྱས་སྦྱིན་བདག་ལྷན་རྒྱས་སི་ཏེ་ནེ་གསོལ་བ་འདེབས་མཁན་ནང་བཞིན་ལ་ཏེ་ནེ་འཛམ་གླིང་ཞི་བདེ་དེད་དཔོན་སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་ཞུ་བ་ཏེ་ནེ་གསོལ་འདེབས་ཞུས་མཁན་ནང་བཞིན་ལ་ཏེ་ལོ་ལ་ཏེ་ནེ་སྐྱབས་མགོན་ཡིད་བཞིན་ནོར་བུ་ཀླུ་དཀྱིལ་དགོན་པ་ཕེབས་ཏེ་ཏེ་ནེ་རྒྱལ་བ་བྱམས་པ་མགོན་པོའི་སྐུ་བརྙན་ལ་ཏེ་ནེ་ཕྱི་ཟླ་8པའི་ཏ་རིག་14གི་ཞག་ག་ཨི་ཀ་ཕྱག་ན་རོལ་ལ་མཛད་ཅེས་དང་ཏེ་ནེ་ཏེ་དུས་ལ་ཨི་ཀ་ཞལ་འཛོམས་སྐྱོད་མཁན་དད་ལྡན་སྐྱ་སེར་ཕོ་མོ་ཚང་མ་ལ་བདེན་པ་དང་བདུད་རྩི་ལྟ་བུའི་བཀའ་སློབ་ཟབ་མོ་སལ་ཅེས་དང་ཏེ་ནེ་ཞལ་མཇལ་ཅེས་སི་ཏེ་ནེ་དུས་སྐབས་མ་བཟང་པོ་ཞིག་ཏེ་དུས་ལ་ང་ཞ་ཐོབ་སྟེ་མིན་ཧ་ལེ། སོང་པ་སང་ཏེ་བོ་མ་ང་ཞའི་ཕི་ཡ་མ་རྩ་ཅན་ཏེ་ལོ་རྒྱུས་སི་ནང་ཅིག་མ་རྩ་ཅན་ཅིག་ཨ་ཟུག་ཞིག་ཨིན་ཧ་ལེ། ད་ལྟ་ཀླུ་དཀྱིལ་དགོན་གྱི་རྒྱབ་ཕྱོགས་སུ་དུས་ཕྱིས་སུ་བཞེངས་པའི་རྒྱལ་བ་བྱམས་པའི་སྣང་བརྙན་ཆེན་པོ་ཞིག་མཇལ་རྒྱུ་ཡོད་པ་དེའི་ལོ་རྒྱུས་ངོ་སྤྲོད་གནང་དོན། དགོན་རྒྱབ་ཏུ་ཡོད་པའི་རྒྱལ་བ་བྱམས་པའི་སྣང་བརྙན་འདི་ནི། དགོན་པ་གསར་བཞེངས་ཚོགས་པའི་མི་སྣ་གཙོ་བོ་དགེ་སློང་བློ་བཟང་ནོར་བུ་དམག་དཔོན་སོགས་དད་ཞེན་མང་པོས་ཕྱི་ལོ་1993ལོར་ལས་གཞི་དབུ་འཛུགས་གནང་། ས་ཆོག་གི་ཆེད་དུ་ཁྲི་ཟུར་རི་རྫོང་སྲས་རིན་པོ་ཆེ་ཕེབས། ཕྱི་ལོ་1997ལོར་གསར་བཞེངས་ལེགས་པར་ཟིན་ནས་དཔེ་ཐུབ་དགོན་དང་ཁྲིག་རྩེ་དགོན། རི་རྫོང་དགོན་སོགས་དགོན་པའི་དགེ་འདུན་པ་རྣམས་ཀྱིས་རབ་གནས་ཀྱི་ཆོ་ག་གཟབ་རྒྱས་གནང་། ཕྱི་ལོ་1998ལོའི་ཟླ་བ་8པའི་ཚེས་11ཉིན་དགོན་པའི་བླ་མ་སོགས་ཀུན་གྱིས་གསོལ་བ་ཕུར་ཚུགས་སུ་འདེབས་དོན་བཞིན། ༸གོང་ས་མཆོག་དགོན་པར་ཕེབས་ནས་རབ་གནས་བཀའ་དྲིན་བསྐྱངས་པ་དང་མཉམ། མི་མང་ལ་ཞལ་མཇལ་གསུང་གི་བདུད་རྩི་བཀའ་དྲིན་བསྐྱངས། ཨི་ཟུག་ཞིག་ཨིན་ནོག་ཡ་ལེ། ད་དཔེར་ན་2006ལོ་ནོག་པ་ལེ། 2006གི་ལོ་ལ་ཏེ་ནེ་རྒྱ་གར་གང་མའི་ནང་ང་ཏེ་ནེ་སྟོན་པ་བཅོམ་ལྡན་འདས་ཏེ་ནེ་སྐུ་མྱ་ངན་ལས་འདས་ན་ལོ་སྟོན་2550རྩིས་ཏེ་མིན་ན་ལེ། ཏོ་རྒྱ་གར་གཞུང་གི་ཕྱོགས་ན་ཏེ་ལོ་གང་མ་2550སྟོན་པ་ཐུབ་པའི་དབང་པོ་ཏེ་ནེ་སྐུ་མྱ་ངན་ལས་འདས་པའི་ལོ་སྟོན་ཧ་ལེ། སོང་པ་སང་ཏེ་དུས་སྐབས་དང་འབྲེལ་ཏེ་ཀླུ་དཀྱིལ་དགོན་པའི་ནང་ང་ཏེ་ལོ་ལ་ཏེ་ནེ་བློས་བསླངས་འཇིགས་བྱེད་དི་བློས་བསླངས་དཀྱིལ་འཁོར་ཅིག་ཨིན་ནའང་ཅིག་ག་འགོ་འཛུགས་མཛད་དེ་མིན་ཧ་ལེ། སོང་པ་སང་ཨི་འཇིགས་བྱེད་དི་བློས་བསླངས་དཀྱིལ་འཁོར་བོ་ཏེ་ནེ་ཅིག་ག་བཞེངས་མཛད་མཁན་བོ་ཏེ་ནེ་དཔལ་བོ་པ་བཞུགས་ཏེ་ནོག་ཧ་ལེ། དཔལ་བོ་བཞེངས་མཛད་དེ་ཏེ་ནེ་ཨི་ཀ་བཞུགས་མཛད་དེ་ནོག། སོང་པ་སང་ཏེ་ནང་ང་ཏེ་ནེ་འགྲོ་སོང་ནང་ཏེ་ཚང་མ་ནོག་ལེ། ཀ་ཟུག་ག་ཀླུ་དཀྱིལ་དགོན་པའི་ཙམ་ཞིག་ཏེ་ནེ་དགོན་པའི་མངའ་འོག་ག་སྦྱིན་བདག་ཁག་ཡོད་ཧ་ལེ། སུ་ཞིག་ཏེ་ནེ་འདས་གྲོངས་གྱུར་རེ་སྐབས་ལ་དམིགས་བསལ་ལི་ཏེ་འདས་པའི་ཤི་འབུལ་ཟེར་ཏེ་ཧ་ལེ། ཏེ་པེ་ནེ་རིགས་ཏེ་ནེ་དགོན་པ་ཕུལ་ཅེས་སི་ཨི་རུ་ཏེ་ཅིག་ག་ཅིག་ཡོང་ཚན་ཧ་ལེ། སོང་པ་སང་ཏེ་ཙོགས་སི་ཕྱག་དངུལ་ངུན་བསགས་ཏེ་ཏེའོ་མ་ཚད་པའི་ཡུལ་ཕན་ཚུན་ན་ཡང་སྦྱིན་བདག་ཕན་ཚུན་ནི་ཏེ་ནེ་ཞལ་འདེབས་སལ་མཁན་ངུན་ཅིག་ག་མཛད་དེ་དམིགས་བསལ་ལི་ཏེ་དུས་ལ་ཏེ་ནེ་བློས་བསླངས་དཀྱིལ་འཁོར་བོ་བཞེངས་མཛད་དེ་ནི་ཧ་ལེ། སོང་པ་སང་ཏེ་ན་ཨ་ཟུག་2006གི་ལོ་ལ་ཡང་ཏེ་ནེ་བདེན་པ་རང་ཏེ་དུས་ལ་ཏེ་ནེ་སྐྱབས་རྗེ་བྱང་རྩེ་ཆོས་རྗེ་རི་རྫོང་སྲས་རིན་པོ་ཆེ་དང་ཏེ་ནེ་ཀླུ་དཀྱིལ་དགོན་པའི་དགེ་འདུན་ལྷན་རྒྱས་ཞལ་འཛོམས་སྐྱོད་དེ་ཏེ་ནེ་ཞག་གསུམ་ཨ་ལེ་ཞག་གསུམ་བོད་ཟླ་6པའི་ཚེས་པ་3། ཏེ་ན་ལོའི་2006གི་བོད་ཟླ་6པའི་ཚེས་པ་3 4 5 ཞག་གསུམ་ཏེ་ནེ་རབ་གནས་མ་རྒྱས་པ་སལ་ལ་མཛད་དེ་མིན། ཏེ་ནེ་ཏེའོ་སལ་ཏེ་ཏེ་ནེ་ཚེས་པ་4 ཀའོ་ཆོས་འཁོར་དུས་ཆེན་ནི་ནོག་པ་ཧ་ལེ། སངས་རྒྱས་སི་ཆོས་འཁོར་དུས་ཆེན་ནི་ཞག་ག་ཏེ་ནེ་ཡང་ཞལ་ཏེ་ནེ་འགོ་འཛུགས་རྟེན་འབྲེལ་མཛད་དེ་བདེན་པ་རང་ཡང་ཏེ་སྐབས་ལ་ཏེ་ནེ་དད་ལྡན་མི་མང་ཚང་མའི་ཕི་ཡ་མཇལ་ཁའི་ཕི་ཡ་ཏེ་ཀ་ན་འགོ་འཛུགས་མཛད་དེ་མིན་ཧ་ལེ། སྐྱོད་པ་སང་ཏེ་ནེ་བློས་བསླངས་དཀྱིལ་འཁོར་རི་ལོ་རྒྱུས་སོགས་སོ་ཟུག་ཞིག་ཨིན་མིན་ཧ་ལེ། རྒྱབ་ཏུ་ཡོད་པའི་འཇིགས་བྱེད་བློས་བསླངས་ཀྱི་ལྷ་ཁང་དང་འབྲེལ་ནས་ལོ་རྒྱུས་ངོ་སྤྲོད་གནང་དོན། འཇིགས་བྱེད་བློས་བསླངས་ཀྱི་དཀྱིལ་འཁོར་འདི་ནི་སྤྱི་ལོ་2006ལོར་བཞེངས་པ་ཞིག་ཡིན། དེ་ཡང་སྤྱི་ལོ་2006ནི་རྒྱ་གར་རྒྱལ་ཡོངས་ནང་སྟོན་པ་འདས་ནས་ལོ་2550ཐམ་པ་འཁོར་བའི་དུས་དྲན་སྲུང་བརྩི་བྱས་ཡོད། དཀྱིལ་འཁོར་གྱི་རྒྱུན་གྲོན་ཡོང་ཁུངས་ལ་མཚོན་ན། དགོན་པའི་སྦྱིན་བདག་འདས་གྲོངས་སུ་ཕྱིན་པ་རྣམས་ཀྱི་བསྔོ་རྟེན་གྱི་མ་དངུལ་གང་འབྱོར་གཙོ་བོ་དང་། དེ་བཞིན་ཞལ་འདེབས་འབྱོར་བ་རྣམས་ཀྱིས་བཞེངས་པ་ཞིག་ཆགས་ཡོད། རབ་གནས་ཀྱི་ཆེད་དུ་ཁྲི་ཟུར་རིན་པོ་ཆེ་དང་ཀླུ་དཀྱིལ་དགོན་པའི་དགེ་འདུན་པ་རྣམས་ཀྱིས་ཉིན་གསུམ་རིང་ཆོ་ག་གཟབ་རྒྱས་གནང་ཡོད། ད་ཅི་ངས་སྔོན་ལ་དེ་འཕྲོ་ཞིག་ཆུང་ངུན་ཅིག་ཅིག་ག་ཕུལ་པིན་ཧ་ལེ། དེ་ནས་ཀླུ་དཀྱིལ་དགོན་པའི་སྲུང་མ་གཙོ་སེ་ཏ་པ་བཞུགས་སེ་ནོག་ཧ་ལེ། ད་སེ་ཏ་པ་དེ་ནས་གཅིག་གཉིས་པ་ཀླུ་དཀྱིལ་དགོན་པ་གོ་མ་གོ་མ་དེ་ནས་ཅིག་ད་ཅིག་གདན་ས་བོ་དེ་ནས་གསང་ཕུ་ནོག་པ་ཧ་ལེ། གསང་ཕུའི་སྲུང་མ་སེ་ཏ་པ་བཞུགས་སེ་ནོག་ལེ། ད་དེ་ན་ལོ་རྒྱུས་ཤིག་སྐྱོད་འདུག་ཧ་ལེ། ད་བླ་མ་བློ་ལྡན་ཤེས་རབ་བཞུགས་མཁན་པོ་རྒྱ་གར་ལ་ཕེབས་སེ་ཡོད་ཏིག་འདུག་ཧ་ལེ། དུས་སྐབས་ཤིག་ན་དེ་དུས་ལ་སེ་ཏ་པ་ཅིག་ག་བཞུགས་ཏེ་འདུག་རྒྱ་གར་ལ། སོང་པ་སང་དེ་དུས་ལ་བླ་མ་བློ་ལྡན་ཤེས་རབ་བི་སེ་ཏ་པ་ཏོ་བཀའ་སལ་འདུག་ཧ་ལེ། ཁྱེད་རང་ཧ་ལེ་སེ་ཏ་པ་ཉེ་རང་དེ་ནས་བོད་ལ་སངས་རྒྱས་སི་བསྟན་པ་སྲུང་ཅེས་དང་སྐྱོབ་ཅེས་སི་ཕིའ་ངས་ཆ་ཅེས་ཅོས་མོལ་འདུག་པ་ལེ། ཏོ་ཅིག་ག་བཀའ་སལ་ལ་ཅིག་དེ་ནས་སེ་ཏ་པས་ཏོ་མོལ་འདུག་ང་བོད་ལ་མི་ཆ། ཅི་ཟེར་ན་བོད་ལ་གླང་ཆེན་མེད་ཀྱག་བོད་ལ་ནགས་མེད་ཀྱག་ཟེར་འདུག་ནགས་ཚོགས་མེད་ཀྱག་ཟེར་འདུག་པ། ཏོ་ངས་ཐབས་ཤེས་ཅོ་ཆོག་མོལ་འདུག་པ་ལེ། བླ་མ་བློ་ལྡན་ཤེས་རབ། དེ་ནས་ངས་བོད་ལ་འོ་དེ་ནགས་སི་ཏོའང་ཅོ་ཉན་ནི། དེ་ནས་གླང་ཆེན་ནི་ཚབ་ལ་ངས་དུང་ཕུས་ཏེ་གླང་ཆེན་ནི་སྐད་དང་འདྲ་དུང་ཕུས་ཏེ་ངས་ཐབས་ཤེས་ཅོ་ཆོག་དེ་ཏོ་གསུང་ང་མཛད་འདུག་པ་ལེ། ཏོ་གསུང་ང་མཛད་དེ་ཅིག་ག་ཅོ་ཅིག་དེ་ནས་ཁོང་ཨ་རུ་བོད་ལ་སྐྱོད་འདུག་ཧ་ལེ། བོད་ལ་སྐྱོད་དེ་དེ་ནས་བླ་མ་བློ་ལྡན་ཤེས་རབ་གསང་ཕུ་ཕེབས་འདུག་པ་ཧ་ལེ། གསང་ཕུ་ཕེབས་ཏེ་ག་ཟུག་བ་སྔན་ལ་བླ་མ་བློ་ལྡན་ཤེས་རབ་བི་དེ་ནས་སེ་ཏ་པ་ཏོ་མོལ་མཁན་ནང་བཞིན་ལ་དེ་ནས་གསང་ཕུའི་དགོན་པའི་ནང་ང་ཚོགས་དུང་བོ་ཕུ་ཙ་ན་དེ་གླང་ཆེན་ནི་སྐད་ཙོགས་སི་དུང་ཕུད་ཀྱག་ཞུ་ར་ལེ། གཅིག་ཡ་ལེ། གཉིས་པ་བླ་མ་བློ་ལྡན་ཤེས་རབ་བི་དབུ་སྐྲ་ཡོད་ནོག་པ་ལེ། དབུ་སྐྲ་དོར་ར་མཛད་དོག་པ། འོ་དེ་ཀ་ཅིག་ག་གསང་ཕུའི་རི་ཞིག་ག་དོར་ར་མཛད་ཅིག་དེ་ནས་དོར་ཏེ་དེ་ནས་དེ་ཀ་ནགས་ཚོགས་སུ་ལྡན་ཅེས་སི་བྱིན་རླབས་མཛད་དོག་པ་ལེ། སོང་ལེ། ཏོ་མཛད་དེ་ཅིག་ག་ཏོ་ཅིག་མཛད་དོག་ཏོ་མཛད་དོག་ཅིག་དེ་ནས་དེ་སྐབས་ལ་ཏོ་མོལ་འདུག་པ་ལེ། ཅིག་ག་ཟ་བླ་མ་བློ་ལྡན་ཤེས་རབ་བི་སེ་ཏ་པ་ཏོ་མོལ་འདུག་པ། ད་ཁྱེད་རང་དེ་སྲུང་ཅེས་སི་ནུས་པ་ཡོད་དམ་མེད། ཧ་ལེ། ངས་ཁྱེད་རང་སྟག་ལྟ་ཅོག་ཟ་ཁྱེད་རང་ཅི་མཐུ་ཡོད་ཅི་རེད་ཅི་ནུས་པ་ཡོད་མོལ་འདུག་པ། ཏོ་ཡོད་ཏོ་ཡོད་མོལ་ལ་ཅིག་དེ་ནས་དང་པོ་ད་བླ་མ་བློ་ལྡན་ཤེས་རབ་ཁོ་ན་ཏོ་ཅིག་ག་ད་ཏོ་ག་ལེ་པད་མ་ན་དེ་ཅིག་གི་ཐང་ཨེ་ཀ་གསང་ཕུའི་ཐང་འདི་ཀ་པད་གྲྭ་པ་གང་བཅུག་སྟངས་སོག་པ་ལེ། ཧ་ལེ་བཙུན་པ་མ་ན་རྐང་སྟངས་ཐོག་སྤྲུལ་ཏེ་ནང་བླ་མ་བློ་ལྡན་ཤེས་རབ་བི་ཏོ་མཛད་ད་ཅིག་དེ་ནས་སེ་ཏ་པ་ཏོ་སྤྲུལ་ཏོག་དེ་གྲྭ་པ་རེ་རེ་མདུན་ལ་སྲུང་མ་རེ་རེ་སྤྲུལ་ཏོག་པ། ཧ་ལེ། ཏོ་སྤྲུལ་ལ་ཅིག་དེ་ནས་བདེན་པ་རང་ཡིད་ཆེས་སྐྱོད་ཏོག་བླ་མ་བློ་ལྡན་ཤེས་རབ་བ་བདེན་པ་རང་ཡི་སེ་ཏ་པ་བདེན་པ་རང་སངས་རྒྱས་སི་བསྟན་པ་སྲུང་ཅེས་སི་མཐུ་དང་ནུས་པ་བདེན་པ་རང་འདུག་སྐྱོང་ཅེས་སི་ནུས་པ་ཆོས་བཞིན་སྒྲུབ་པའི་གང་ཟག་ཚང་མ་སྲུང་ཅེས་མཐུ་དང་ནུས་པ་འདུག་ཐུགས་ལ་དགོངས་ཏེ་བདེན་པ་རང་དེ་ནས་གསང་ཕུའི་དེ་ནས་སྲུང་མའི་ཚུལ་ལ་བསྟེན་ན་མཛད་ཏོག་ལེ། ཅིག་སྐྱོད་ད་ལེ། དོ་གོ་མ་བྱུང་སྟངས་པོ་ལེ། གསང་ཕུའི་སྲུང་མ་བྱུང་སྟངས་པོ། ད་དེ་སྟིང་ན་ག་ཟུག་པ་ཅིག་ད་བཀའ་གདམས་པའི་ཨི་ཅིག་ག་ནང་འབྲེལ་ཡོད་མཁན་པོ། ཨི་ཀླུ་དཀྱིལ་དགོན་པ་འབྲེལ་ཡོད་མཁན་དང་གཅིག་གཉིས་པ་སྟིང་ན་དགེ་ལྡན་པའི་ལུགས་ལ་ཡར་རྒྱས་མཛད་དེ་དུས་སྐབས་སི་ན་བླ་མ་བློ་གྲོས་མཆོག་ལྡན་ནི་སྐབས་ལ་བློ་གྲོས་མཆོག་ལྡན་ནང་གསང་ཕུའི་བླ་མ་བཞུགས་ཏེ་ནོག་པ། སོང་པ་སང་བློ་གྲོས་མཆོག་ལྡན་ནི་སྐབས་ལ་དེ་ནས་བླ་མ་ཁོ་རང་ངི་གདན་སའི་སྲུང་མ་ཧ་ལེ་སེ་ཏ་པ་དེ་ནས་ཀླུ་དཀྱིལ་ལ་བཞུགས་ཏོག་ཧ་ལེ། སོང་པ་སང་དེ་འབྲེལ་བ་ཆགས་སྟངས་པོ་དེ་ནས་དེ་ན་ཕར་ལ་དེ་ནས་ཀླུ་དཀྱིལ་དགོན་པའི་སྲུང་མའི་ཚུལ་ལ་བསྟེན་ན་མཛད་ཏོག་ཧ་ལེ། སོང་པ་སང་འབྲེལ་བ་འོ་ཟུག་ཞིག་ཆགས་མཁན་ནི་ལོ་རྒྱུས་ཙོགས་ཤིག་འདུག་ཤིག་ཙོགས། དེ་ནས་ཡང་ལོ་རྒྱུས་ངོ་སྤྲོད་མུ་མཐུད་ནས་གནང་དོན། ཀླུ་དཀྱིལ་དགོན་པའི་སྲུང་མའི་གཙོ་བོ་ནི་སེ་ཏ་པ་ཡིན། སེ་ཏ་ནི་བོད་ཀྱི་གསང་ཕུའི་སྲུང་མ་ཡང་ཆགས་ཡོད། ལོ་ཙཱ་བ་བློ་ལྡན་ཤེས་རབ་རྒྱ་གར་ལ་སློབ་གཉེར་ལ་ཕེབས་སྐབས། སེ་ཏ་རྒྱ་གར་ལ་ཡོད་པ་བཤད་སྲོལ་འདུག་ལོ་ཙཱ་བས་སེ་ཏ་ལ་སྐུལ་མ་མཛད་ནས་བོད་ལ་འགྲོ་དགོས་པ་གསུངས་ཀྱང་སྲུང་མས་བོད་ལ་ནགས་དང་གླང་ཆེན་མེད་པས་ཁས་མ་བླངས། དེ་དག་བདག་གིས་ཐབས་བྱ་ཆོག་གསུངས། ལོ་ཙཱ་བས་སེ་ཏ་གི་ཐུགས་འདོད་ཡོངས་སུ་བསྐངས་པ་དང་། སྲུང་མས་ཀྱང་ལོ་ཙཱ་བ་བློ་ལྡན་ཤེས་རབ་ཀྱི་ཐུགས་འདོད་ཡོངས་སུ་བསྐང་ཕྱིར་རྫུ་འཕྲུལ་སྣ་ཚོགས་བསྟན་པས། སེ་ཏ་གསང་ཕུའི་སྲུང་མར་གྱུར། བོད་ཀྱི་གསང་ཕུ་དང་མར་ཡུལ་ཀླུ་དཀྱིལ་གྱི་གནའ་ནས་འབྲེལ་བ་ཟབ་པས་ཀླུ་དཀྱིལ་དགོན་གྱི་སྲུང་མ་ཡང་སེ་ཏ་ཆགས་པ་ཡིན། རྐྱང་ཚེ་འོ་ད་བཤད་སྲོལ་སྣ་ཚོགས་ཤིག་འདུག་ཧ་ལེ། སྤྱི་ཚོགས་སི་ནང་རྐྱང་ཚེ་ནང་སྲུང་མ་དང་འབྲེལ་ཏེ་ངས་ཅིག་ཞུ་ཡིན་ཧ་ལེ། ད་སྲུང་མ་བདེན་པ་རང་ཀ་ཟུག་པ་ཀླུ་འཁྱིལ་དགོན་པ་སྐྱོང་ཅེས་སངས་རྒྱས་བསྟན་པ་སྲུང་ཅེས་སི་ཕི་ཡ་མ་ན་བཀའ་བསྒོ་མཛད་དེ་ནོག་པ་ཧ་ལེ། སོང་པ་སང་ད་དོ་ཀླུ་འཁྱིལ་དེ་དུས་སྐབས་ཤིག་གི་ནང་ང་དེ་ཟུག་ཞིག་བཤད་སྲོལ་ཅིག་འདུག་ཡང་ལེ། ཀླུ་འཁྱིལ་དགོན་པའི་མང་ཇ་སྐོལ་ཙ་ན་མགྱོགས་ཡོད་ཀྱག་པ་ལེ། མང་ཇ་སྐོལ་ལ་མཛད་མཁན་དེ་ག་ལ་ཞུ་མཁན། སོང་པ་སང་དེ་ཙ་ན་ངལ་བ་ཅན་ཡོད་ཀྱག་མ་ན་ཅིག་ག་མི་ཚང་མ་ཡོད་པ་སང་སྐྱོན་བཅོས་ཀྱག་མགྱོགས་པོ་སྐྱོན་བཅོས་ཏེ་ཨ་ཀ་ཇ་ཏང་རྒྱ་ལ་མ་བས་མ་ཞུགས་ཀྱག་ཇ་ཏང་ཇ་རོའི་ནང་ང་ཇ་ལུས་ཞུགས་ཀྱག་དེ་ཅིག་ག་བཅོས་ཏེ་ད་དགེ་འདུན་མང་པོ་སོང་མང་ཇ་ཉི་མ་གཅིག་ན་མང་ཇ་མང་པོ་སྐོལ་ལ་ཅིག་ཇ་རོ་མང་པོ་ཆ་ཆོག་པ་དེ་ཕི་ཏོག་ཆ་ཅིག་ཙེ་པེ་ནང་ཁུར་སོང་ཀྱག་ཁོའི་ལེ། ནང་ང་སོང་སྟེ་ཁོའི་བསམ་ཀྱག་ཅི་བསམ་ཀྱག་དེ་ནི་ཇ་རོ་ཡི་ཀ་ན་ཇ་ཕབ་སྟེ་དེ་ནི་ཇ་འཐུང་བསམ་ཀྱག་པ་ལེ། སོང་པ་སང་ཨི་ཀ་ན་ཙེ་པེ་ནང་ཁུར་རེ་ཆ་ཅིག་པད་ཨི་ན་ལྟ་ཅིག་མེ་འབར་ར་མཐོང་ཀྱག་ཧ་ལེ། དོན་དག་པོ་དེ་མི་ངུ་ནས་བཤད་སྲོལ་ལི་ནོག་ད་དེ་ཚང་མ་ལེ་ཀ་ཟུག་ཞིག་བདེན་ཡིན་མིན་ཞུ་མི་ཐུབ་ཧ་ལེ། ཡིན་ནའང་མེ་འབར་སྲིད་ཅི་ནོག་ཟེར་ན་བདེན་པ་རང་ཇ་རོ་ཀླུ་འཁྱིལ་དགོན་པའི་ད་མ་ན་པ་ས་གཞི་རྡོ་སྐྱ་ཅི་ས་ཐོག་གི་ཀ་ཧ་ལེ། སྲུང་མའི་ཨི་ཙམ་ཅིག་ག་ནང་རྟགས་བོར་ར་མཛད་ད་ནོག་ཟེར་མཁན་ནི་ཅིག་ག་ཙོགས་པོ་ཧ་ལེ། མི་མང་ཀུན་ལ་དེ་བརྡ་མཛད་དེ་ནོག་ད་ད་ཡུག་མི་འོས་པ་ནི་གསུངས་ཏེ་དེ་བརྡ་མཛད་དེ་ནོག་ཟེར་མཁན་ནི་བཤད་ལོ་ཅིག་ལྟོས་ཡོང་ཅེ་ནེ། ཅིག་ཡང་བཤད་ལོ་ཅིག་ལྟོས་ཡོང་ཅེ་ནེ་ཧ་ལེ། བཤད་ལོ་ཟེར་ན་མ་ད་ཅིག་ག་ཅིག་ཡིན་ནོག་ཧ་ལེ། དེ་ནས་ཀ་ཟུག་སྔན་ལ་ཞུས་མཁན་ནང་དེ་ལ་ཡི་དམ་རྡོ་རྗེ་འཇིགས་བྱེད་ཧ་ལེ་འཇིགས་བྱེད་དཔའ་བོ་གཅིག་པ་མ་རྩ་ཅན་ཅིག་ལྟག་ཡིན་དག་ས་མགོན་ཁང་ངི་ནང་བཞུགས་ཅེན་ཧ་ལེ། སོང་པ་སང་ཨི་ཞལ་ན་ཁྲག་འཛག་སྟེ་ཧ་ལེ། ཨི་ཀ་ན་དམར་ཞིག་གི་ཡོང་སྟེ་ནི་ཞལ་ན། འཇིགས་བྱེད་དེ་ཞལ་ན། སོང་པ་སང་ཏོ་དེ་ཙ་ན་བླ་མ་ཚུལ་ཁྲིམས་ཉི་མ་ད་ཀླུ་འཁྱིལ་དགོན་པའི་ཅིག་ག་ད་1800་གྲངས་ཤིག་ཡིན་ན་ཡིན་ནོག་ད་ལེ། 860 60 70 70་གྲངས་ཤིག་ན་དེ་ནས་བདེན་པ་རང་དེ་དུས་སི་དེ་ནས་སྐྱབས་རྗེ་མངའ་རིས་རིན་པོ་ཆེ་དེ་ནས་བཀའ་མངགས་མཛད་མཁན་ནང་བཞིན་ལ་དེ་ནས་ཨི་རུ་ཅིག་ག་མཛད་འདུག་པ། ཀླུ་འཁྱིལ་དགོན་པའི་བླ་མ་ཁྲི་པའང་མཛད་འདུག་པ་ལེ། ལོ་གཉིས་ཙམ་ཞིག་མཛད་འདུག་དེ་ནས་ཀླུ་འཁྱིལ་དགོན་པའི་ཞིག་གསོ་ནང་མཛད་ཅེ་ན་དེ་ཟུག་རིགས་མཛད་འདུག་དེ་དུས་སྐབས་སེ་དེ་དུས་སྐབས་སེ་ན་དེ་ནས་མགོན་ཁང་ང་མཇལ་ལ་སྐྱོད་ཙ་ན་དེ་ནས་ཁོང་ངི་འོ་དེ་ཙ་ན་གཟིགས་སྐག་ཟེར་མཁན་ཅིག་ཧ་ལེ། ད་དེ་ན་དུས་སྐབས་སེ་ཀ་ཅིག་ག་མཛད་ཅིག་ག་ཨི་ཀ་ཨི་ཁྲག་འཁྲུངས་པའི་ན་ག་ཟུག་ཞིག་ཡིན་ཟེར་མཁན་པོ་མ་གསལ་པོ་ཞིག་མི་འདུག་མ་ཨི་ཀ་འོ་དེ་ཤ་ཅིག་ག་ཁྲག་ཨི་ཀ་ན་ཞལ་ན་ཁྲག་འཁྲུངས་སྐག་ཟེར་མཁན་པོ་དེ་ནི་འོ་དེ་ག་ཡོད་དེ་ནོག་མ་ཚད་དེ་འཇིགས་བྱེད་དེ་ངོ་བསྟོད་འདི་ན་ན་དུག་ཞིག་ན་ཡོད་ཀྱག་ཞུ་ཅེས་ཤིག་དུག་ཞིག་ཡང་ཡོང་འདུག་ཧ་ལེ། ཞལ་ན་ཁྲག་འཛག་པ་ཟེར་མཁན་ཙོགས་དུག་ཞིག་ཡང་ཡོད་འདུག་ཧ་ལེ། སོང་པ་སང་ཡང་ངོ་མཚར་བའི་གཏམ་ཅིག་ཅིག་དག་ཅིག་སྐྱོ་སྐྱོ་ད་ལེ། ཡང་ཅིག་ཅིག་ཡིན་ནོག་ལེ། དེ་ནས་ཨི་ཀ་རྗེ་རིན་པོ་ཆེའི་འདྲ་སྐུ་ཧ་ལེ་གསེར་ཟངས་སི་འདྲ་སྐུ་མ་རྩ་ཅན་ཅིག་བཞུགས་ཤིན་ཧ་ལེ། སོང་པ་སང་ཡང་བཤད་སྲོལ་ཅིག་ཅིག་སྐྱོ་འདུག་དེ་ནས་དུས་སྐབས་ཤིག་ན་ད་ར་ཡོང་སྐྱག་ཟེར་འདུག་པ་ལེ། ར་ད་ཇག་པ་ཡོང་ཅེས་ཅིག་རིག་ཡང་སུའི་ཟེར་ཅེས་ལ་དམག་ཅིག་ཡོང་སྐྱག་ཟེར་མཁན་ཅིག་ཡང་བཤད་འདུག་ཧ་ལེ། སོང་པ་སང་དེ་དུས་སྐབས་ལ་ད་དཀོན་གཉེར་ལ་མ་འཇིགས་ཚབས་ཅན་དེ་ཡོང་སྐྱག་ཟེར་འདུག་ཧ་ལེ། ད་དཔེ་བོ་ཇག་པ་ཡོང་ད་དམག་སླེབས་ཀ་ཆ་ན་ཧ་ལེ། པད་ཨི་ཚང་མ་མ་ན་ཉམས་ཆག་ཆེན་མོ་ཆ་ཆེ་ནོག་བསམ་སྟེ་ད་དེ་དུས་སྐབས་སི་ན་མ་ན་རྩ་ཅན་རྟེན་ནི་གཙོ་ཙོགས་ཤིག་རྗེ་རིན་པོ་ཆེ་འདྲ་སྐུ་མེད་པའི་ན་ཧ་ལེ། སོང་པ་སང་ཨི་ཀ་ན་པད་ཞུས་སེ་ཁྱེར་རེ་པད་ཨ་ལུང་པའི་ཁུག་ལ་ཞུས་སེ་ཁྱེར་ཐོག་པ། ཁྱེར་པ་སང་དེ་ནས་དེ་ཁྱེར་ཏེ་ཨ་ཀ་བོར་མཁན་བོ་བཞག་སྟེ་དེ་དུས་སྐབས་དེ་ན་ཡིན་ནི་ཇག་པ་ར་ཡ་དམག་ཅི་ཡོང་སྟེ་ན་དེ་ཨི་ཀ་ན་ཐར་ཏེ་ཨ་ངོ་སོང་ཀྱག་ཧ་ལེ། སོང་སྟེ་སྟིང་ན་པ་ཨ་ཀ་ན་རྗེ་རིན་པོ་ཆེ་འདྲ་སྐུ་ཞུས་སེ་ཁྱོང་བ་ཅིག་དེ་ནས་གསུང་བྱོན་ཀྱག་ཟེར་ཏེ་དཀོན་གཉེར་ལ། ཡང་བཤད་སྲོལ་ལེ་ནོག་ཧ་ལེ། ཨི་ཚང་མ་གསུང་བྱོན་ཀྱག་ཅི་བྱོན་ཀྱག་ཟེར་ན་འོ་མ་དྲིན་ཅན་བྱུང་གསུངས་ཏེ་ཧ་ལེ། དྲིན་ཅན་བྱུང་ཟེར་ཏེ་དེ་རྗེ་རིན་པོ་ཆེ་གསུང་བྱོན་ཀྱག་ཟེར་ཏེ་དེ་ན་བཞག་སྟེ་ཨི་དགོན་པའི་རྒྱབ་ཕྱོགས་ན་ཐང་ཅིག་ཡོང་ཅན། དེ་ཐང་པའི་མིང་ང་དྲིན་ཅན་ཐང་ཞུ་ཅན་ཧ་ལེ། སོང་དེ་ཐང་པའི་ཕུགས་པོ་ན་ལུང་པ་ནོག་པ་ལེ། ཀ་ནང་ང་དེ་ནས་ཨི་ཅིག་ག་ཆོས་མཛད་དེ་འུན་སྦས་སེ་བོར་མཁན་ནི་ན་ས་ཙོགས་པ་ལེ། དེ་ཅིག་ཡོང་ཅན་ལེ། དེ་ནས་ཡང་ལོ་རྒྱུས་ཅིག་ཅིག་གཏོང་ཅན་ཉེ་ཞ་དག་ས་ཀ་ན་སྐྱོད་ཙ་ན་མ་ནེ་ཐ་མ་ཟེར་ཅིག་ཅིག་ག་ལེ་ན་སི་ན་ག་རི་རྒྱ་ལམ་ཆེན་མོ་ནོག་པ་ལེ། དེ་ཐ་མ་ན་རྡོ་ནག་པོ་ཞིག་ཡོང་ཅན་པ། རྡོ་ནག་པོའི་ཀ་ཁྱི་རྗེས་ཡོང་ཅན་ལེ། དེ་ལ་དམིགས་བསལ་ལི་ཁྱི་རྗེས་ཅན་ཟེར་ཅན་པ་ལེ། ཁྱི་རྗེས་པོ་ཅི་ནོག་ཟེར་ན་ད་ལེ། ཡང་དུས་སྐབས་ཤིག་ན་ཡང་དམག་ཡོང་སྐྱག་ཟེར་འདུག་པ་ལེ། ད་ཨི་ངོ་ཕྱོགས་ན་ལ་པད་རྒྱན་ཕྱོགས་ལ་དམག་ཡོངས་པ་སང་། ད་སུའི་ཟེར་འདུག་བལ་ཏི་དམག་ཡོང་སྐྱག་ཟེར་མཁན་ཅིག་ཟེར་འདུག་ད་དེ་ཚང་མ་ཧ་ལེ། སོང་པ་སང་། དམག་པོ་ཨ་ན་ཡོངས་ཏེ་ད་ཨི་ངོ་ཡོང་ཅེས་ཅོ་ཅིག་ཧ་ལེ། ཨི་ཀླུ་འཁྱིལ་དགོན་པ་ཕྱོགས་སི་ལུང་པ་ངོ་ཡོང་ཅེས་ཅོ་ཅིག་དེ་ཕོ་ལོང་པའི་ཀ་པད་ཁྱི་མ་ནི་རྫིག་པོ་ཞིག་ཧ་ལེ། པད་ངར་སྐད་དེ་མ་ནི་པད་ཆུང་སུག་ཟེར་ནོག་ཧ་ལེ། ཆུང་ས་ཅིག་ད་མ་ནི་ཧྲན་ཏེ་ཨ་ཅིག་ཨ་ངོ་འཇིགས་ཏོག་ཟེར་ནོག་ད་ལེ། དེ་ཁྱི་འོ་ན་ད་ཨི་ཙམ་ཅིག་ཨ་ཟུག་ཞིག་ཅིག་འདུག་ཟེར་ཏེ་དེ་ནས་ཨི་ངོ་ཕྱོགས་ལ་ཁོ་ཡོང་མ་ཐུབ་ཏོག་ཟེར་ནོག། སོང་སྟེ་དམག་པོ་ཨ་ངོ་ཆ་ཅིག་སོང་ཀྱག་ཟེར་ནོག། སོང་པ་སང་ཏོ་ཅིན་ཀྱག་ཟེར་ར་ཅིག་དེ་སྲུང་མ་སེ་ཏ་པ་ཁྱི་རྫུས་ཏེ་དེ་ཀ་དེ་ནས་སྐྱོབ་སྟེ་ནོག་ཟེར་མཁན་པོ། ཏོ་སྐྱོབ་སྟེ་ནོག་ཟེར་ཅིག་དེ་ཀ་ཁྱི་རྗེས་པོ་དེ་ཙ་ན་བིང་ཀྱག་ཟེར་ནོག། སོང་ཏོ་ཅིག་ད་ཡང་ཅིག་ཅིག་ཡིན་ནོག་ད་ལེ། དེ་ནས་ཨི་ཀ་ད་ཅི་མེ་མེ་བླ་མ་ཁྲི་པ་དེ་ནས་ངག་དབང་གྲགས་པ་ལེ་མོལ་མཁན་ནང་བཞིན་ལ་མདོས་མོ་ཆེ་ཡང་ན་ལོ་འཁོར་གྱི་དུས་ཚོད་སྐབས་ལ་གར་འཆམ་མཛད་ཅེས་སི་སྲོལ་ཡོད་གསུངས་མེད་ན་ལེ། ཏོ་དེ་ཙ་ན་དེ་ནས་ཅི་ག་ཡོང་དེ་ནས་ཞལ་འབག། ཞལ་འབག་དཔེར་ན་ཆོས་རྒྱལ་ཡབ་ཡུམ་མི་ཞལ་འབག་ཡོང་དེ་ནས་དེ་ན་ཙོགས་ལ་དེ་ནས་ཤ་བ་དང་མ་ཡེ་ཞལ་འབག་ཡོང་དེ་ནས་དེ་སྔོན་བོད་ན་བཞུགས་མཁན་ཡིན་ནོག་ཧ་ལེ། བོད་ན་དེ་ཙ་ན་བོད་ལ་པཎ་ཆེན་དཔལ་ལྡན་ཡེ་ཤེས་བཞུགས་ཏེ་འདུག་པ་ལེ། སོང་པ་སང་དེ་ནས་བོད་ལ་དེ་ཞལ་འབག་ཀུན་གྲུབ་སྟེ་ཡོད་ད་ཅིག་དེ་ནས་པཎ་ཆེན་དཔལ་ལྡན་ཡེ་ཤེས་ཏོ་གསུངས་སྐག་མ་འདུག་པ་ལེ། བ་གླང་གོག་ཁྱོད་དེ་ཧ་ལེ། ཅི་ག་ཆོས་རྒྱལ་ལི་ཞལ་འབག་ག་བ་གླང་གོག་ཁྱོད་དེ་ཁྱེད་རང་ལ་དྭགས་ལ་མངའ་རིས་ཕྱོགས་ལ་འགྲོ་དགོས་རེད་དེ་ནས་གསུངས་སྐག་མ་འདུག་པ། ཏོ་གསུང་བ་ཅིག་འབག་པོ་ཟུག་ཟུག་ཅོ་མགོ་ཀུག་ཀུག་ཅོ་སྐག་ཟེར། སོང་པ་སང་མ་རྩ་ཅན་དེ་ཅན་མ་ན་འོ་དེ་ཞལ་འབག་པང་མི་མང་ཚང་མས་མ་དད་པ་ན་དག་སྣང་ན་ཡང་པོ་པད་གར་འཆམ་མཇལ་ཙ་ན་ཏོ་མ་རྩ་ཅན་སུ་མཇལ་ཅན་ཧ་ལེ། སོང་པ་སང་ཨི་ཙོགས་སི་ཞལ་ལྟ་ཁ་ཅིག་པོ་དེ་ནས་ཡང་དམིགས་བསལ་ལི་འོ་དེ་ཞལ་སྲོལ་འོ་ཟུག་རིག་དགོན་པའི་ཅི་ག་ནང་འབྲེལ་ཏེ་འོ་ཟུག་རིག་འདུག་ཧ་ལེ། ཀླུ་འཁྱིལ་དགོན་དང་ཀླུ་འཁྱིལ་ཡུལ་དུ་ངོ་མཚར་བའི་གཏམ་སྣ་ཚོགས་དམངས་ཁྲོད་དུ་བཤད་རྒྱུ་ཡོད་པ་དེ་དག་ལས་ཁ་ཤས་ཤིག་རྒན་ཚེ་རིང་ཆོས་འཕེལ་ལགས་ལ་གསུང་རོགས་ཞུས་པ་རྒན་ལགས་ཀྱིས་དེ་ལྟར་ངོ་སྤྲོད་གནང་བྱུང་། སྲུང་མ་ནི་བསྟན་པ་སྲུང་བར་བཀའ་བསྒོས་དམ་བཞག་བྱས་པ་ཞིག་ཡིན་དུས། བསེ་ཁྲབ་ནི་དེའི་གྲས་ན་གཅིག་ཡིན། དེས་ན་བསེ་ཁྲབ་ཀྱིས་ཀླུ་འཁྱིལ་དགོན་གྱི་སྣོད་བཅུད་གཉིས་ལ་སྲུང་སྐྱོབ་བྱས་པའི་དམངས་ཁྲོད་ཀྱི་བཤད་རྒྱུན་དེ་འདྲ་ཞིག་ཡོད། དུས་ཤིག་ལ་དགོན་པའི་མང་ཇ་བསྐོལ་བའི་སྐབས། བུད་མེད་ཉམ་ཐག་ཅིག་གིས་མང་ཇའི་ཇ་རོའི་ཇ་ཁུ་ཡག་པོ་ཐོན་དུ་མ་བཅུག་ནས་ས་བོད་དུ་བསགས་ཏེ། དགོང་མོ་ཁྱིམ་ལ་ཁྱེར་ནས་འགྲོ་སྐབས་བསེ་ཁྲབ་ཀྱིས་བཀག་འགོག་བྱས་པའི་ལོ་རྒྱུས་ཤིག་ཡོད། དེ་ནི་དགོན་པའི་རྒྱུ་དངོས་ཆུང་ངུ་ལའང་སྲུང་མས་བྱ་ར་བྱེད་ཀྱི་ཡོད་པ་མཚོན་གྱི་ཡོད། དེ་བཞིན་བླ་མ་ཚུལ་ཁྲིམས་ཉི་མ་དགོན་པའི་བླ་མ་ཁྲི་པར་བཞུགས་པའི་སྐབས། དགོན་པའི་རྟེན་གྱི་གྲས་ན་ཡི་དམ་དཔའ་གཅིག་གི་ཞལ་ནས་དམར་ཆིལ་ཆིལ་གྱི་ཁྲག་བྱུང་བའི་ལོ་རྒྱུས་གསུང་རྒྱུན་ཡང་ཡོད། མ་ཟད། རྗེ་རིན་པོ་ཆེའི་སྣང་བརྙན་ཞིག་དང་འབྲེལ་ནས་དགོན་པའི་ལྟག་པ་རུ་དྲིན་ཅན་ཐང་དང་། དགོན་ཕྱོགས་སུ་དམག་གི་འཇིགས་པ་བྱུང་ལ་ཉེ་བའི་སྐབས། ཀླུ་འཁྱིལ་གྱི་ལུང་མདོ་ན་དགོན་གྱི་སྲུང་མ་བསེ་ཁྲབ་ཁྱི་ལ་བརྫུས་ནས་དམག་ཟློག་མཛད་པའི་ལོ་རྒྱུས་ལ་བརྟེན་ནས་ཁྱི་རྗེས་ཅན་གྱི་ཕ་བོང་བྱུང་བ་སོགས་དམངས་ཁྲོད་ཀྱི་བཤད་རྒྱུན་དུ་མ་ཞིག་ཡོད་འདུག།